ܐܕܝܐ ܨܦܝܝ ܦܪܣܬ ܝܠܗ ܩܕ ܫܪܚ ܠܗ ܐܗܐ ܚܠܡܬܢ ܒܫܡܐ ܕܦܪܘܩܢ ܡܘܚܒܐ ܡܪܢ ܝܫܘܥ ܡܫܝܚܐ. ܡܒܝܘܢܐ ܝܘܚ ܩܕ ܩܠܐ ܩܛܝܥܐ ܝܘܢ ܘܐܢܐ ܡܚܝܢ، ܐܚܪܢܐ ܐܕܝܐ ܦܪܣܬ ܝܠܗ ܩܕ ܐܙܠܚ ܒܝܕ ܐܗܐ ܙܡܪܬܐ ܓܘ ܚܙܘܪܐ ܕܐܠܗܐ. ܩܒܠܘܟܘܢ ܒܫܝܢܐ ܘܒܗܝܒܝ ܝܘܢ ܩܕ ܡܪܝܐ ܒܪܟ ܠܘܟܘܢ ܘܨܦܝܝ ܦܪܣܬ ܗܘܝܐ ܩܬܝ ܘܩܬܘܟܘܢ ܚܕ ܫܘܬܦܘܬܐ ܡܘܕܠܐ ܓܘ ܚܙܘܪܐ ܕܐܠܗܐ ܚܝܐ. ܐܗܐ ܙܡܪܬܐ ܩܕ ܐܢܐ ܦܪܝܫܐ ܝܘܢ، ܐܝܬ ܠܗ ܚܕܟܡܐ ܝܘܣܘܪܐ ܡܢ ܕܐܗܐ ܗܓܬܐ ܕܒܬ ܡܝܬܢ ܠܗ ܩܐ ܕܐܚܟܝ ܚܕܐ ܙܡܪܬܐ ܒܬ ܙܡܪܢ، ܣܒܒ ܗܓܬ ܪܒܐ ܪܘܝܚܬܐ ܝܠܗ، ܐܝܬ ܠܝ ܗܝܒܝ ܩܕ ܥܕܢܐ ܡܚܒܘܠܐ ܐܢܐ ܦܪܩܢ ܠܗ. ܙܡܪܬܐ ܡܢܝܢܐ ܕ41 ܓܘ ܟܬܒܐ ܕܙܡܪ̈ܐ ܕܝܢ ܝܠܗ ܝܐ ܣܪܒܙܐ ܕܝܫܘܥ، ܙܝܡܘܢ، ܓܒ ܦܠܫܐ. ܟܕ ܙܩܝܦܐ ܕܦܪܘܩܐ ܠܩܕܡܝܐ ܝܠܗ ܒܪܚܫܐ، ܡܠܟܐ ܡܫܝܚܐ ܟܐ ܦܠܚ ܕܪܩܘܒܠ ܕܫܡܢܗ، ܠܐ ܩܡܐ ܒܐܓܘܢܐ ܚܙܝܗܐ ܒܝܕܓܗ، ܝܢ ܠܐ ܩܡܐ ܒܐܓܘܢܐ ܚܙܝܗܐ ܒܝܕܓܗ. ܓܘ ܕܗܝ ܐܓܘܢܐ، ܓܘ ܕܐܢܝ ܟܬܘܢܝܬ̈ܐ ܩܕ ܐܚܬܢ ܒܪܚܫܐ ܝܘܚ، ܐܝܢܐ ܡܪܢ ܡܢܢ ܝܠܗ ܩܕ ܐܚܬܢ ܡܪܡܚ ܠܗ ܐܬܐ ܝܢ ܒܝܕܓ ܓܠܝܒܘܬܐ. ܐܝܟ ܩܘܫܘܢ ܙܪܒܢܬܐ ܒܪܚܫܐ ܝܠܗ ܥܕܬܐ، ܥܕܬܐ ܕܡܫܝܚܐ. ܕܘܣܬܢ ܒܦܨܝܐ ܝܘܚ ܐܝܟ ܛܒ̈ܐ ܦܨܝ ܠܗܘܢ، ܝܥܢܝ ܦܨܘܠܬܐ ܒܫܩܠܐ ܝܘܚ ܐܝܟ ܐܢܝ ܛܒ̈ܐ ܦܨܘܠܬܐ ܫܩܝܠ ܠܗܘܢ. ܠܐ ܕܘܒܪܘܬܐ ܝܘܚ، ܐܝܟ ܚܕ ܦܓܪܐ ܝܘܚ، ܒܗܝܒܝܢ، ܒܝܘܠܦܢܢ، ܚܝܐ ܝܘܚ ܒܒܪܝܟܘܬܢ. ܗܡܙܘܡܐ ܝܠܗ ܒܘܬ ܚܕܢܝܘܬܐ ܓܘ ܥܕܬܐ. ܒܬ ܩܝܡܝ ܒܬ ܢܦܠܝ ܟܠܗ ܡܠܟܘ̈ܬܐ، ܐܝܢܐ ܥܕܬܐ ܕܡܫܝܚܐ ܟܠܝܬܐ ܒܙܕܘܥܝܬ̈ܐ، ܝܥܢܝ ܟܠܝܬܐ ܝܠܗ ܓܘ ܟܠܗ ܟܬܘܢܝܬ̈ܐ ܙܕܘܥܝܬ̈ܐ، ܥܕܬܐ ܕܡܫܝܚܐ ܟܠܝܬܐ ܝܠܗ. ܕܪܘܙܐ ܕܓܗܢܐ ܠܐ ܙܪܒܢܝ ܠܗ. ܟܕ ܩܘܠܐ ܫܪܝܪܐ ܕܡܫܝܚܐ ܣܢܝܕܬܐ ܝܠܗ. ܛܝܦ̈ܐ ܙܘܓܘܢ ܥܡ ܕܣܬܢ ܚܕܝܬܐ. ܚܕܟܡܐ ܝܠܗ ܡܢ ܓܒܐ ܕܥܕܬܐ ܩܐ ܟܠܗ ܛܝܦ̈ܐ. ܛܝܦ̈ܐ ܙܘܓܘܢ ܥܡ ܕܣܬܢ ܚܕܝܬܐ. ܙܡܘܪܘܢ ܥܡܢ ܗܘܙ ܫܥܪ ܓܠܝܒܘܬܐ. ܚܩܪܐ ܥܡ ܐܝܩܪܐ ܩܐ ܡܠܟܐ ܡܫܝܚܐ، ܡܢ ܐܢܫܐ ܘܠܡܠܐܟܐ ܚܘܫ ܐܣܩ ܫܘܒܚܐ. ܡܠܐܟ̈ܐ ܡܣܘܩܐ ܝܢܐ ܫܘܒܚܐ، ܫܒܘܩ ܡܘܚܒ̈ܝ ܒܐܘܪܚܐ ܕܝܢ ܐܢܝ ܫܘܒܚܐ، ܗܠܠܘܝܐ، ܫܒܚܝܬ̈ܐ ܘܫܟܪܝܬ̈ܐ ܝܪܡܝ ܩܡ ܚܙܘܪܐ ܕܐܠܗܢ ܚܝܐ. ܝܐ ܣܪܒܙܐ ܕܝܫܘܥ ܙܝܡܘܢ ܓܒ ܦܠܫܐ، ܟܕ ܙܩܝܦܐ ܕܦܪܘܩܐ ܠܩܕܡܝܐ ܝܠܗ ܒܪܚܫܐ، ܡܠܟܐ ܡܫܝܚܐ ܟܐ ܦܠܚ ܕܪܩܘܒܠ ܕܫܡܢܗ، ܠܐ ܩܡܐ ܒܐܓܘܢܐ ܚܙܝܗܐ ܒܝܕܓܗ. ܝܐ ܣܪܒܙܐ ܕܝܫܘܥ ܙܝܡܘܢ ܓܒ ܦܠܫܐ، ܟܕ ܙܩܝܦܐ ܕܦܪܘܩܐ ܠܩܕܡܝܐ ܝܠܗ ܒܪܚܫܐ، ܐܝܟ ܩܘܫܘܢ ܙܪܒܢܬܐ ܒܪܚܫܐ ܝܠܗ ܥܕܬܐ. ܕܘܣܬܢ ܒܦܨܝܐ ܝܘܚ ܐܝܟ ܛܒ̈ܐ ܦܨܝ ܠܗܘܢ، ܠܐ ܕܘܒܪܘܬܐ ܝܘܚ، ܐܝܟ ܚܕ ܦܓܪܐ ܝܘܚ، ܗܝܒܝܢ ܒܝܘܠܦܢܢ ܚܝܐ ܝܘܚ ܒܪܝܟܘܬܢ. ܝܐ ܣܪܒܙܐ ܕܝܫܘܥ ܙܝܡܘܢ ܓܒ ܦܠܫܐ، ܟܕ ܙܩܝܦܐ ܕܦܪܘܩܐ ܠܩܕܡܝܐ ܝܠܗ ܒܪܚܫܐ. ܒܬ ܩܝܡܝ ܒܬ ܢܦܠܝ ܟܠܗ ܡܠܟܘ̈ܬܐ، ܐܝܢܐ ܥܕܬܐ ܕܡܫܝܚܐ ܟܠܝܬܐ ܒܙܕܘܥܝܬ̈ܐ. ܕܪܘܙܐ ܕܓܗܢܐ ܠܐ ܙܪܒܢܝ ܠܗ، ܟܕ ܩܘܠܐ ܫܪܝܪܐ ܡܫܝܚܐ ܣܢܝܕܬܐ ܝܠܗ. ܝܐ ܣܪܒܙܐ ܕܝܫܘܥ ܙܝܡܘܢ ܓܒ ܦܠܫܐ، ܟܕ ܙܩܝܦܐ ܕܦܪܘܩܐ ܠܩܕܡܝܐ ܝܠܗ ܒܪܚܫܐ. ܛܝܦ̈ܐ ܙܘܓܘܢ ܥܡ ܕܣܬܢ ܚܕܝܬܐ، ܙܡܘܪܘܢ ܥܡܢ ܗܘܙ ܫܥܪ ܓܠܝܒܘܬܐ. ܚܩܪܐ ܥܡ ܐܝܩܪܐ ܩܐ ܡܠܟܐ ܡܫܝܚܐ، ܡܢ ܐܢܫܐ ܡܠܐܟܐ ܚܘܫ ܐܣܩ ܫܘܒܚܐ. ܝܐ ܣܪܒܙܐ ܕܝܫܘܥ ܙܝܡܘܢ ܓܒ ܦܠܫܐ، ܟܕ ܙܩܝܦܐ ܕܦܪܘܩܐ ܠܩܕܡܝܐ ܝܠܗ ܒܪܚܫܐ. ܒܥܝܢ ܚܕܐ ܐܚܪܬܐ ܐܘܢܝܬܐ ܕܐܪܒܥܐ ܙܡܪܢ ܩܬܘܟܘܢ، ܚܕܐ ܐܚܪܬܐ ܚܒܪ̈ܢܐ ܒܩܪܢ ܠܗܘܢ، ܐܗܐ ܝܠܗ ܬܫܥܝܬܐ ܕܥܕܬܐ. ܩܕ ܡܪܢ ܐܡܝܪܗ ܩܕ ܙܝܡܘܢ ܟܠܗ ܥܠܡܐ ܡܟܪܙ ܘܡܫܚܕܬܝ ܠܟܠܗ ܒܪܝܬܐ. ܩܕ ܡܟܪܙܐ ܥܕܬܐ ܘܥܕܬܐ ܠܐܟܐ ܒܬ ܫܗܕܐ ܝܠܗ ܛܝܦ̈ܐ ܙܘܓܘܢ ܥܡ ܕܐܗܐ ܕܣܬܢ ܚܕܝܬܐ. ܙܡܘܪܘܢ ܥܡܢ ܗܘܙ، share ܓܠܝܒܘܬܐ. ܚܩܪܐ ܥܡ ܐܝܩܪܐ ܩܐ ܡܠܟܐ ܡܫܝܚܐ، ܡܢ ܐܢܫܐ ܘܠ ܡܠܐܟܐ، ܚܘܫ ܐܣܩ ܫܘܒܚܐ. ܬܝܡܘܢ ܫܘܒܚܐ، ܬܝܡܘܢ ܫܒܚܝܬ̈ܐ ܡܩܪܒܚ ܠܗܘܢ ܩܐ ܦܪܘܩܢ ܡܪܢ ܝܫܘܥ ܡܫܝܚܐ. ܛܝܦ̈ܐ ܙܘܓܘܢ ܥܡ ܕܣܬܢ ܚܕܝܬܐ، ܙܡܘܪܘܢ ܥܡܢ ܗܘܙ، share ܓܠܝܒܘܬܐ. ܚܩܪܐ ܥܡ ܐܝܩܪܐ ܩܐ ܡܠܟܐ ܡܫܝܚܐ، ܡܢ ܐܢܫܐ ܡܠܐܟܐ، ܚܘܫ ܐܣܩ ܫܘܒܚܐ. ܝܐ ܣܪ̈ܒܙܐ ܕܝܫܘܥ، ܙܝܡܘܢ ܓܘ ܦܠܫܐ، ܟܕ ܙܩܝܦܐ ܕܦܪܘܩܐ ܠܩܕܡܐ ܝܠܗ ܒܪܚܫܐ. ܐܡܝܢ. ܙܩܝܦܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ، ܒܝܗ ܟܐ ܡܨܚ ܡܫܟܚܚ ܦܘܪܩܢܐ، ܒܝܗ ܟܐ ܡܨܚ ܫܩܠܚ ܓܠܝܒܘܝܬ̈ܐ، ܘܐܝܡܢ ܓܫܩܬܢ ܝܠܗ ܥܠ ܕܒܩܐ ܕܝܠܗ ܪܫܐ ܡܟܦܠܢܐ ܕܗܝܡܢܘܬܢ، ܐܚܢܢ ܟܐ ܡܨܚ ܡܪܡܚ ܠܗ ܐܬܐ ܝܢ ܒܝܕܓܐ ܕܓܠܝܒܘܬܐ. ܐܕܝܐ ܨܦܝܝ ܦܪܣܬ ܝܠܗ ܩܕ ܫܡܥܚ ܗܡܙܡܢ ܕܐܠܗܐ. ܐܝܟ ܕܐܡܝܪܝ ܩܬܘܟܘܢ، ܐܕܝܘܡ ܒܬ ܗܓܚ ܒܘܬ ܥܕܬܐ ܕܦܝܠܕܠܦܝܐ، ܚܕ ܡܢ ܥܕܬ̈ܐ ܕܓܘ ܓܠܝܢܐ، ܩܦܠܐܘܢ 3، ܡܢ ܓܪܓܐ ܕ7 ܗܠ ܓܪܓܐ ܕ13. ܡܪܢ ܝܫܘܥ ܡܫܝܚܐ ܣܓܒܘܪܐ ܝܠܗ ܩܐ ܝܘܚܢܢ ܓܘ ܓܙܪܬܐ ܕܦܛܡܘܣ، ܘܐܡܪܐ ܗܘ ܡܢܕܝ ܕܐܢܐ ܩܬܘܟ ܒܐܡܪܐ ܝܘܢ ܒܫܡܥܐ ܝܘܬ، ܗܘ ܡܢܕܝ ܒܚܙܝܐ ܝܘܬ ܟܬܒ ܠܗ. ܘܒܘܬ ܕܐܢܝ ܫܒܥܐ ܥܕܬ̈ܐ ܡܪܢ ܝܗܒܠ ܚܕ ܡܚܒܪܬܐ، ܚܕ ܗܡܙܡܢ، ܚܕ message، ܝܢ ܚܕ پیغام ܩܕ ܟܬܒ ܠܗ. ܘܐܕܝܘܡ ܐܚܢܢ ܐܝܬܠܢ ܓܘ ܟܬܒܐ ܕܓܠܝܢܐ ܩܦܠܐܘܢ 2، ܩܦܠܐܘܢ 3. ܒܥܝܢ ܩܕ ܡܟܦܚ ܪܫܢ، ܨܠܚ ܨܠܘܬܐ ܡܢ ܩܕܡ ܐܢܝ ܓܪ̈ܓܐ ܩܪܢ ܠܗܘܢ، ܡܪܝܐ ܗܕܪܘܢ ܠܒܘ̈ܬܢ ܩܐ ܫܡܥܬܐ ܘܗܪ ܒܗܝ ܥܕܢܐ ܩܒܠܬܐ ܕܗܡܙܡܢ ܕܐܠܗܐ، ܘܗܪ ܒܗܝ ܥܕܢܐ إجازة ܝܗܒܚ ܩܕ ܐܗܐ ܗܡܙܡܢ ܩܕ ܝܠܗ ܒܘܪܙܪܐ ܥܡܪܐ ܓܘ ܠܒܘ̈ܬܢ ܘܡܝܐ ܛܥܘܢܬܐ. ܦܪܘܩܝ ܡܘܚܒܐ ܡܪܢ ܝܫܘܥ ܡܫܝܚܐ، ܒܟܠܗ ܠܒܝ ܡܚܘܒܘܟ ܝܘܢ ܩܐ ܒܘܬ ܕܐܗܐ ܦܪܣܬ ܕܡܘܟܠܝܐ ܝܘܬ ܩܬܝ، ܩܐ ܟܠܗ ܫܡܥܢ̈ܐ ܕܗܡܙܡܢܘܟ، ܘܒܘܬ ܕܐܗܐ ܦܪܣܬ ܐܢܢܩܝܬܐ ܩܕ ܓܘ ܙܘܪܐ ܕܝܘܟ ܝܘܚ ܝܐ ܡܪܝܐ. ܐܝܟ ܪܓܘܟ ܕܘܝܕ ܐܡܪܐ ܚܕܝ ܠܝ ܐܝܡܢ ܩܬܝ ܐܡܝܪܘܢ ܐܙܠܚ ܠܒܝܬܐ ܕܡܪܝܐ. ܐܦܢ ܝܐ ܡܪܝܐ ܐܕܝܐ ܒܝܬܐ ܕܝܘܟ ܠܐܟܐ ܣܦܝܩܐ ܝܠܗ، ܐܢܐ ܡܝܘܢ ܐܗܐ ܗܡܙܡܢ، ܐܝܢܐ ܗܘܚ ܚܩܝܪܐ ܫܡܘܟ ܩܕ ܗܡܙܡܢ̈ܐ ܕܝܘܟ ܝܠܗ ܫܪܝܬܐ، ܘܐܕܝܘܡ ܗܡܙܡܢ ܕܝܘܟ ܦܘܠܚܢܐ ܝܠܗ، ܒܐܘܪܚܐ ܕtechnology، media، ܝܐ ܡܪܝܐ ܦܪܣܐ ܝܠܗ ܐܗܐ ܗܡܙܡܢ ܩܐ ܟܠܗ ܐܢܝ ܓܢܬ̈ܐ ܩܕ ܣܝܐ ܝܢܐ، ܩܐ ܟܠܗ ܐܢܝ ܓܢܬ̈ܐ ܩܕ ܟܦܝܢܐ ܝܢܐ. ܐܝܟ ܓܘ ܟܬܒܐ ܕܥܡܘܣ ܢܒܝܐ، ܐܢܬ ܗܡܙܘܡܐ ܝܘܬ ܒܬ ܐܬܐ ܝܘܡܐ ܩܕ ܒܬ ܗܘܐ ܟܦܢܐ ܐܝܢܐ ܠܐ ܡܢ ܠܚܡܐ، ܒܬ ܗܘܐ ܣܒܐ ܐܝܢܐ ܠܐ ܡܢ ܡܝܐ، ܒܬ ܗܘܐ ܟܦܢܐ ܣܒܐ ܡܢ ܫܡܥܬܐ ܕܗܡܙܡܢ ܕܝܘܟ. ܝܐ ܡܪܝܐ ܨܠܘܝܐ ܝܘܢ ܩܕ ܐܢܬ ܒܪܬ ܟܦܢܐ ܣܒܐ ܪܘܚܢܝܐ ܒܠܒܐ ܕܒܢܝ̈ ܐܘܡܬܝ ܡܘܚܒܬܐ ܐܝܟܐ ܕܝܢܐ ܝܐ ܡܪܝܐ. ܗܘܚ ܚܩܝܪܐ ܫܡܘܟ ܩܕ ܐܗܐ ܠܫܢܢ ܐܢܬ ܚܘܡܝܐ ܝܘܬ، ܢܛܝܪܐ ܝܘܬ ܒܕܪ̈ܐ. ܟܕ ܡܠܬܢ ܦܝܫܬܐ ܝܠܗ ܣܠܝܒܬܐ، ܡܠܬܢ ܦܝܫܬܐ ܝܠܗ ܩܛܝܠܬܐ، ܦܪܡܬܐ، ܠܡܒܚܐ ܕܐܘܡܬܐ، ܡܒܚܐ ܕܐܘܢܓܠܝܘܢ. ܐܝܢܐ ܐܕܝܘܡ ܡܗܡܙܘܡܐ ܝܘܚ ܗܪ ܒܕܗܘ ܠܫܢܐ ܕܩܕ ܦܪܘܩܢ ܡܘܚܒܐ ܡܪܢ ܝܫܘܥ ܡܫܝܚܐ ܗܘܡܙܡ ܠܗ. ܘܐܝ ܝܠܗ ܚܕ ܐܝܩܪܐ ܩܐ ܡܠܬܐ ܕܝܢ، ܘܒܥܝܐ ܝܘܢ ܩܕ ܝܐ ܡܪܝܐ ܐܢܬ ܕܡܓܕ ܒܪܟܬ ܠܗ ܐܗܐ ܦܪܣܬ ܩܬܢ ܝܐ ܡܪܝܐ. ܠܐ ܐܚܟܝ ܫܒܬܐ ܚܕ ܓܗܐ، ܫܒܬܐ ܬܪܝ ܝܘܡܢ̈ܐ ܫܡܥܚ ܗܡܙܡܢ ܕܐܠܗܐ، ܐܠܐ ܓܢܢ ܩܪܚ ܠܗ ܗܡܙܡܢ، ܗܓܚ ܒܗܡܙܡܢ. ܘܗܝ ܥܕܢܬܐ ܐܢܬ ܝܘܬ ܩܕ ܒܝܕ ܪܘܚܐ ܕܩܕܝܫܐ ܓܢܘܟ ܒܬ ܓܠܬ ܠܗ ܩܬܢ، ܩܕ ܐܚܢܢ ܝܕܥܚ ܠܘܟ ܒܘܫ ܨܦܝܝ ܝܐ ܡܪܝܐ، ܩܕ ܡܪܢ ܐܬܚ ܒܟܠܗ ܠܒܢ، ܒܟܠܗ ܪܙܝܢ، ܒܟܠܗ ܚܝܠܢ ܒܬܪܘܟ، ܥܒܕܚ ܠܘܟ ܚܠܡܬ ܘܫܦܪܚ ܠܘܟ. ܒܘܬ ܟܠܗ ܒܬ ܫܟܪܚ ܠܘܟ ܒܒܐ ܒܫܡܐ ܕܦܪܘܩܢ ܡܘܚܒܐ ܡܪܢ ܝܫܘܥ ܡܫܝܚܐ، ܘܒܩܕܝܡ ܫܘܒܚܐ ܐܝܟ ܪܓܘܟ ܚܠܡܬܟܪܘܟ، ܘܗܡܙܡܢ ܒܪܟ ܠܗ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܨܠܘܝܐ ܝܘܢ، ܐܡܝܢ ܡܪܝܐ. ܡܢ ܓܠܝܢܐ ܩܦܠܐܘܢ 3، ܡܢ ܓܪܓܐ ܕ7 ܠܥܕܬܐ ܓܘ ܦܝܠܕܠܦܝܐ، ܓܪܓܐ 7 ܗܠ ܓܪܓܐ ܕ13 ܒܩܪܝܐ ܝܘܢ. ܓܠܝܢܐ، مكاشفة ܝܢ Revelation، ܘܟܬܒܐ ܐܚܪܝܐ ܓܘ ܟܬܒܐ ܩܕܝܫܐ، ܡܢ ܓܪܓܐ ܕܩܦܠܐܘܢ 3، ܓܪܓܐ ܕ7 ܗܠ 13. ܠܡܠܐܟܐ ܕܥܕܬܐ ܓܘ ܦܝܠܕܠܦܝܐ ܟܬܘܒ: ܐܢܝ ܝܢܐ ܗܡܙܡܢ̈ܐ ܕܗܘ ܕܝܠܗ ܩܕܝܫܐ ܘܫܪܝܪܐ، ܗܘ ܕܐܝܬ ܠܗ ܩܕܝܠܐ ܕܕܘܝܕ، ܗܘ ܟܐ ܦܬܚ ܐܢܫܐ ܠܐ ܕܒܪ، ܟܐ ܕܒܪ ܐܢܫܐ ܠܐ ܦܬܚ. ܟܐ ܝܕܥܢ ܦܘܠܚܢܘܟ، ܩܡ ܝܗܒܢܘܟ ܬܪܥܐ ܦܬܝܚܐ، ܗܘ ܐܘܦ ܚܕ ܠܐ ܡܨܐ ܠܕܒܪܗ. ܟܐ ܝܕܥܢ ܐܝܬ ܠܘܟ ܚܕܟܐ ܚܝܠܐ، ܐܝܢܐ ܢܛܪܘܟ ܠܗܡܙܡܢܝ ܘܠܐ ܣܪܒ ܠܘܟ ܫܡܝ. ܗܐ ܐܢܝ ܕܝܢܐ ܡܢ ܟܢܘܫܬܐ ܕܣܛܢܐ، ܐܢܝ ܒܐܡܪܐ ܝܢܐ ܒܘܬ ܓܢܝܗܝ ܝܗܘܕܝ̈ܐ ܝܢܐ، ܟܕ ܠܐ ܝܢܐ، ܘܕܓܘܠܐ ܝܢܐ، ܘܗܐ ܒܝܬ ܡܥܒܕܢܗܘܢ ܕܐܬܝ ܘܙܓܕܝ ܩܡ ܐܩܠܬܘܟ. ܠܐܟܐ ܡܥܢܝܘܗ ܙܓܕܝ ܝܥܢܝ ܐܬܝ ܘܒܪܟܝ ܩܡ ܐܩܠܬܘܟ. ܗܡܙܘܡܐ ܒܘܬ ܥܕܬܐ. ܘܝܕܥܝ ܐܢܐ ܝܘܢ ܩܡ ܡܚܒܢܘܟ. ܗܠܠܘܝܐ. ܓܪܓܐ ܕ10: ܣܒܒ ܢܛܪܘܟ ܠܗܡܙܡܢ ܕܚܡܠܬܝ، ܐܘܦ ܐܢܐ ܒܬ ܢܛܪܢܘܟ ܡܢ ܣܥܬ ܓܘܪܒܐ، ܗܝ ܗܕܝܪܬܐ ܝܠܗ ܠܐܬܝܐ ܥܠ ܟܠ ܒܪܝܬܐ، ܓܪܘܒܐ ܠܐܢܝ ܕܒܥܡܪܐ ܝܢܐ ܥܠ ܐܪܥܐ. ܒܐܬܝܐ ܝܘܢ ܓܠܕܐ، ܕܒܘܩ ܡܢܕܝ ܕܐܝܬ ܠܘܟ، ܐܘܦ ܚܕ ܠܐ ܫܩܠ ܬܓܘܟ ܝܢ ܟܠܝܠܘܟ. ܗܘ ܕܓܠܒ ܒܬ ܥܒܕܢ ܣܬܘܢܐ ܓܘ ܗܝܟܠܐ ܕܐܠܗܝ، ܘܠܐ ܦܠܛ ܐܚܪܢܐ ܠܒܕܪ، ܘܒܬ ܟܬܒܢ ܥܠܗ ܫܡܐ ܕܐܠܗܝ ܘܫܡܐ ܕܡܕܝܢܬܐ ܕܐܠܗܝ، ܐܘܪܫܠܡ ܚܕܬܐ، ܕܝܠܗ ܒܨܠܝܐ ܡܢ ܫܡܝܐ ܡܢ ܐܠܗܝ. ܒܬ ܟܬܒܢ ܥܠܗ ܫܡܝ ܚܕܬܐ. ܓܪܓܐ 13 ܓܘ ܕܐܗܐ ܦܣܘܩܐ، ܓܪܓܐ ܐܚܪܝܐ ܩܐ ܥܕܬܐ ܕܦܝܠܕܠܦܝܐ: ܗܘ ܕܐܝܬ ܠܗ ܢܬܝܬ̈ܐ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ ܠܥܕܬ̈ܐ. ܡܘܕܝ ܪܘܚܐ ܒܐܡܪܐ ܝܠܗ ܠܥܕܬ̈ܐ. ܫܒܬܐ ܕܥܒܪ ܐܢܐ ܗܘܡܙܡ ܠܝ ܒܘܬ ܥܕܬܐ ܕܣܪܕܝܣ، ܩܕ ܥܕܬܐ ܩܕ ܫܡܐ ܐܝܬ ܗܘܐ ܠܗ، ܚܝܬܐ ܝܗܘܐ، ܐܝܢܐ ܡܪܢ ܐܡܪ ܒܗܝ ܥܕܢܐ ܐܢܬ ܡܝܬܐ ܝܘܬ، ܝܢ ܥܕܬܐ ܩܕ ܡܝܬܐ ܝܠܗ، ܚܝܘܬܐ ܓܘܗ ܠܝܬܢ، ܚܙܘܪܐ ܕܐܠܗܐ ܓܘܗ ܠܝܬܢ، ܗܡܙܡܢ ܕܐܠܗܐ ܓܘܗ ܠܐ ܝܠܗ ܦܝܫܐ ܡܘܟܪܙܬܐ. ܩܕ ܐܢܐ ܫܒܬܐ ܕܥܒܪ ܗܘܡܙܡ ܠܝ ܩܕ ܐܕܝܘܡ ܐܢܫ̈ܐ ܣܢܝܩܐ ܝܢܐ ܩܕ ܫܡܥܝ ܗܡܙܡܢ ܕܐܠܗܐ. ܐܚܟܝ ܗܡܙܡܢ ܕܐܠܗܐ ܝܠܗ ܟܐ ܡܨܐ ܐܢܫ̈ܐ ܫܚܠܦܐ ܠܗܘܢ، ܡܘܚܒ̈ܝ. ܐܚܢܢ ܓܢܢ ܩܐ ܓܢܢ ܠܐ ܡܨܚ ܫܚܠܦܚ. ܐܚܢܢ ܩܐ ܐܚܪ̈ܢܐ ܠܐ ܡܨܚ ܫܚܠܦܚ. ܐܚܟܝ ܐܠܗܐ ܟܐ ܡܨܐ ܩܐ ܕܝܢ ܫܚܠܦ. ܘܗܡܙܡܢ ܕܐܠܗܐ ܐܗܐ ܚܝܠܐ ܐܝܬ ܠܗ ܩܕ ܩܐ ܕܝܢ ܫܚܠܦܐ. ܡܪܢ ܐܡܝܪܗ ܗܡܙܡܢ ܕܝܝ ܝܢܐ ܪܘܚܐ ܘܚܝ̈ܐ. ܓܘ ܗܡܙܡܢ ܕܡܪܢ ܐܝܬܢ ܪܘܚܐ، ܘܓܘ ܗܡܙܡܢ ܕܡܪܢ ܐܝܬܢ ܚܝܘܬܐ. ܒܘܬ ܕܐܗܐ ܐܕܝܘܡ ܝܬܝܒܐ ܩܕ ܗܓܚ ܒܗܡܙܡܢ ܕܐܠܗܐ. ܫܒܬܐ ܕܥܒܪ ܩܕ ܗܘܓܝ ܠܢ ܒܘܬ ܥܕܬܐ ܕܣܪܕܝܣ، ܚܕܐ ܥܕܬܐ ܝܠܗ ܩܕ ܡܪܢ ܐܗܐ ܥܕܬܐ، ܡܪܢ ܒܓܫܩܬܐ ܕܡܪܢ، ܒܠܟܐ ܒܓܫܩܬܐ ܕܐܚܪ̈ܢܐ ܐܗܐ ܥܕܬܐ ܒܚܙܝܐ ܝܢܐ ܐܝܬ ܠܗ ܫܡܐ، ܚܝܬܐ ܝܠܗ. ܐܝܢܐ ܡܪܢ ܒܚܙܝܐ ܝܠܗ ܡܝܬܐ. ܐܢܢܩܝܬܐ ܝܠܗ ܩܕ ܡܪܢ ܕܐܟܝ ܩܐ ܕܝܢ ܒܚܙܝܐ ܝܠܗ. ܐܝܢܐ ܒܗܓܝܬܐ ܕܐܗܐ ܥܕܬܐ ܕܦܝܠܕܠܦܝܐ، ܓܘ ܗܡܙܡܢ ܕܐܠܗܐ ܐܝܟ ܩܪܝ ܠܝ ܩܬܘܟܘܢ ܓܘ ܓܠܝܢܐ ܩܦܠܐܘܢ 3 ܡܢ ܓܪܓܐ 7 ܗܠ 13. ܐܚܢܢ ܥܕܢܬܐ ܕܐܕܝܐ ܒܬ ܗܓܚ ܒܕܐܗܐ ܗܡܙܡܢ ܩܕ ܡܪܢ ܐܡܪܐ ܝܠܗ ܩܐ ܕܐܗܐ ܥܕܬܐ. ܓܘ ܕܝܢ ܒܬ ܒܪܝܐ ܪܘܚܐ ܕܚܠܡܬ ܗܘܝܬܐ ܩܐ ܡܪܢ، ܘܓܘ ܕܝܢ ܒܬ ܒܪܝܐ ܚܕܐ ܪܓܫܬܐ ܪܘܚܢܝܬܐ. ܘܟܡܐ ܨܦܝܝ ܝܠܗ ܩܕ ܐܕܝܘܡ ܡܘܚܒ̈ܝ، ܐܢܐ ܒܘܬ ܗܕܡܐ ܕܥܕܬܐ ܕܓܢܢ ܒܐܡܪܐ ܝܘܢ، ܘܐܢܝ ܕܩܕ ܒܪܚܫܐ ܝܬܘܢ ܥܠ ܥܘܡܪ̈ܢܐ ܐܚܪ̈ܢܐ، ܥܕܬ̈ܐ ܐܚܪ̈ܢܐ، ܟܡܐ ܨܦܝܝ ܝܠܗ ܩܕ ܐܗܐ ܣܗܕܘܬܐ ܒܘܬ ܕܝܢ ܦܝܫܐ ܝܗܒܠܬܐ، ܐܝܟ ܡܪܢ ܐܗܐ ܣܗܕܘܬܐ ܝܗܒܐ ܝܠܗ ܩܐ ܕܐܗܐ ܥܕܬܐ. ܘܐܚܢܢ ܕܡܚ ܥܠ ܦܪܘܩܢ ܘܐܗܐ ܥܕܬܐ ܕܦܝܠܕܠܦܝܐ ܡܝܚ ܠܗ ܚܕ ܛܘܦܣܐ ܫܦܝܪܐ ܩܐ ܓܢܢ. ܡܕܝܢܬܐ ܕܦܝܠܕܠܦܝܐ ܓܘ ܫܢܬܐ ܕ189 ܡܢ ܩܕܡ ܦܪܘܩܢ ܡܪܢ ܝܫܘܥ ܡܫܝܚܐ ܐܬܐ ܠܕܐܗܐ ܕܘܢܝܐ، ܐܬܐ ܠܗ ܠܐܝܬܘܬܐ، ܝܥܢܝ ܦܝܫ ܠܗ ܡܫܟܚܬܐ، ܐܝܟ ܕܐܗܐ ܡܕܝܢܬܐ ܕܩܕ ܗܠ ܕܪܐ ܝܢ ܕܪܐ ܕ14 ܝܗܘܐ ܡܫܝܚܝܬܐ، ܐܝܬܐ ܡܢ ܒܬܪ ܕܪܐ ܕ14 ܬܘܪܟܝܐ ܐܬܐ ܠܗܘܢ ܫܩܝܠܐ ܠܗܘܢ. ܬܫܥܝܬܐ ܕܐܗܐ ܥܕܬܐ ܕܦܝܠܕܠܦܝܐ ܩܕ ܐܕܝܘܡ ܒܬ ܗܓܚ ܒܝܗ، ܡܢ ܫܢܬܐ ܕ1750 ܫܪܘܝܐ ܝܠܗ ܗܠ ܐܬܝܬܐ ܬܪܝܢܝܬܐ، ܩܕ ܒܣܦܪܐ ܝܘܚ ܥܠ ܐܬܝܬܐ ܕܦܪܘܩܐ ܡܪܢ ܝܫܘܥ ܡܫܝܚܐ، ܟܠܢ ܕܪ̈ܐ ܡܢ ܫܢܬܐ ܕ1750 ܗܠ ܐܬܝܬܐ ܕܦܪܘܩܐ ܡܪܢ ܝܫܘܥ ܡܫܝܚܐ ܝܠܗ. ܐܗܐ ܥܕܬܐ ܝܠܗ ܩܕ ܡܪܢ ܡܚܘܒܐ ܝܠܗ. ܘܫܡܐ ܕܦܝܠܕܠܦܝܐ ܝܥܢܝ ܚܘܒܐ ܕܐܚܘܢܘܬܐ. ܟܡܐ ܨܦܝܝ ܝܠܗ ܡܘܚܒ̈ܝ، ܡܪܢ ܠܥܕܬܐ ܕܝܢ ܡܚܒ، ܘܓܘ ܥܕܬܐ ܕܝܢ ܗܕܡ̈ܐ ܗܘܝ ܡܚܘܒܐ ܚܕ ܕܗܘ ܐܚܪܢܐ. ܐܕܝܐ ܐܝܟ ܕܐܡܪܝ ܗܕܡ̈ܐ ܕܟܠ ܥܕܬܐ ܩܕ ܝܬܘܢ. ܡܪܢ ܐܗܐ ܥܕܬܐ ܡܚܘܒܐ ܝܠܗ، ܘܫܡܐ ܕܦܝܠܕܠܦܝܐ ܝܥܢܝ ܚܘܒܐ ܕܐܚܘܢܘܬܐ. ܓܘ ܕܐܗܐ ܕܪܐ ܝܗܘܐ ܫܢܬܐ ܕ1750 ܩܕ ܐܠܗܐ ܫܘܪܐ ܠܗ ܒܝܕ ܪܘܚܐ ܕܩܕܝܫܗ ܡܪܘܫܐ ܪܘܚܐ ܕܐܢܫ̈ܐ. ܐܝܟ ܕܐܡܪܝ ܩܬܘܟܘܢ، ܩܕ ܗܘܓܐ ܠܢ ܒܘܬ ܡܪܬܝܢ ܠܘܬܪ ܕܪܐ ܕ15 ܩܕ ܟܬܒܐ ܩܕܝܫܐ ܡܢ ܠܫܢܐ ܠܬܝܢܝܐ ܦܘܫܩ ܠܗ ܠܠܫܢܐ ܓܪܡܢܝܐ، ܐܠܡܢܝܐ، ܘܐܢܫ̈ܐ ܫܘܪܐ ܠܗܘܢ ܒܩܪܝܐ ܗܡܙܡܢ. ܗܡܙܡܢ ܐܝܬ ܗܘܐ، ܐܝܢܐ ܐܢܫ̈ܐ ܛܠܝܐ ܗܘܘ، ܠܐ ܝܗܘܐ ܪܫܐ، ܘܠܐ ܝܗܘܐ ܒܪܫܐ ܠܣܢܝܩܘܬܐ ܟܣ ܐܠܗܐ، ܘܓܘ ܕܐܗܐ ܫܢܬܐ ܝܠܗ ܩܕ ܐܠܗܐ ܡܝܬܐ ܝܠܗ ܪܥܫܬܐ. ܘܐܗܐ ܪܥܫܬܐ ܫܪܘܝܐ ܝܠܗ ܡܢ ܝܘܪܘܦ، ܚܪܬܐ ܫܪܘܝܐ ܝܠܗ ܡܢ ܓܙܪ̈ܝܬܐ ܕܓܘ Britain، ܝܢ British Isles، ܘܚܪܬܐ ܓܘ ܐܬܪܐ ܕܐܡܪܝܟܐ ܡܛܝܐ ܝܠܗ ܐܗܐ ܪܥܫܬܐ ܡܢ ܫܢܬܐ ܕ1750. ܩܕ ܒ-modern missionary movement، ܝܥܢܝ ܢܗܙܬܐ ܡܘܕܪܢܐ ܡܣܝܘܢܪܝ ܩܕ ܦܝܫܬܐ ܝܠܗ ܝܕܝܥܬܐ ܐܗܐ ܓܘܘܓܐ ܝܢ ܐܗܐ ܫܘܚܠܦܐ. ܓܘ ܫܢܬܐ ܕ1793، ܚܕ ܦܪܨܘܦܐ ܒܫܡܐ ܕWilliam Carey، ܩܕ ܝܗܘܐ ܚܝܛܢܐ ܕܨܘܠ̈ܐ، ܒܝܕ ܪܘܚܐ ܕܐܠܗܐ ܦܝܫܠܗ ܬܘܒܪܐ، ܗܘܐ ܠܗ ܗܘ ܡܝܫܝܢܪ ܩܕܡܝܐ، ܩܕ ܪܘܚܐ ܕܡܪܝܐ ܚܘܒܛ ܠܗ، ܘܩܬܗ ܡܪܝܐ ܡܘܬܒ ܠܗ ܒܠܒܗ ܩܕ ܐܙܠ ܗܢܕܣܬܢ. ܗܘ ܡܝܫܝܢܪ ܩܕܡܝܐ ܝܠܗ ܩܕ ܐܗܐ ܦܣܘܥܬܐ ܫܩܝܠܐ ܠܗ، ܚܫܠܗ ܓܒܐ ܕܗܢܕܣܬܢ ܘܫܘܪܐ ܠܗ ܬܡܐ ܡܫܚܘܕܐ ܗܡܙܡܢ ܕܐܠܗܐ، ܘܐܬܐ ܠܗ ܚܕܐ ܪܥܫܬܐ ܓܘܪܬܐ ܩܕ ܗܠ ܐܕܝܘܡ ܦܝܫܬܐ ܝܠܗ ܝܕܝܥܬܐ ܐܝܟ Faith Missionary Movement. ܝܥܢܝ ܐܗܐ ܓܘܘܓܐ ܕܗܝܡܢܘܬܐ ܕܡܝܫܝܢܪ̈ܐ. ܡܪܢ ܒܐܡܪܐ ܩܡ ܝܗܒܢܘܟ ܬܪܥܐ ܦܬܝܚܐ، ܓܘ ܓܪܓܐ ܕ8 ܝܠܗ. ܝܥܢܝ ܩܐ ܕܐܗܐ ܥܕܬܐ ܒܐܡܪܐ ܒܬ ܝܗܒܢܘܟ ܚܕ ܬܪܥܐ ܦܬܝܚܐ. ܩܡ ܐܗܐ ܬܪܥܐ ܦܬܝܚܐ ܢܝܫܢܩܐ ܕܐܠܗܐ ܩܕ ܐܠܗܐ ܦܬܚܐ ܝܠܗ ܬܪܥܐ. ܐܠܗܐ ܦܬܚܐ ܝܠܗ ܬܪ̈ܥܢܐ ܩܕ ܗܡܙܡܢܗ ܦܝܫܐ ܡܘܫܚܬܐ. ܓܘ ܕܐܗܐ ܥܕܢܐ ܩܕ ܐܠܗܐ ܦܬܚܐ ܝܠܗ ܬܪ̈ܥܢܐ، ܝܥܢܝ ܡܢ ܫܢܬܐ ܕ1750 ܠܒܬܪ، ܫܡܢ̈ܐ ܕܐܝܟ ܐܕܘܢܝܪܡ ܓܕܣܘܢ، ܝܢ ܫܡܢ̈ܐ ܕDavid Livingstone، ܝܢ Jonathan Goforth، ܝܢ ܐܠܦ̈ܐ ܓܢܬ̈ܐ ܩܕ ܐܠܗܐ ܒܩܪܝܐ ܝܠܗ ܓܘ ܕܐܗܐ ܫܓܘܫܝܐ ܪܘܚܢܝܐ ܩܕ ܐܙܠܝ ܠܐܦܪܝܩܐ، ܐܙܠܝ ܠܨܝܢ، ܐܙܠܝ ܠܓܦܢ، ܐܙܠܝ ܠܟܘܪܝܐ، South Korea، ܝܢ ܟܘܪܝܐ ܬܝܡܢܝܬܐ، ܘܐܙܠܝ ܠܐܡܪܝܟܐ، ܪܒܐ ܥܕܢܐ ܐܡܪܝܟܐ، ܠܐ ܐܡܪܝܟܐ ܕܝܢ أمريكا الجنوبية، ܩܕ ܗܘܝܐ ܝܠܗ ܐܡܪܝܟܐ ܬܝܡܢܝܬܐ، ܘܪܒܐ ܥܕܢܐ ܓܙܪ̈ܝܬܐ ܩܕ ܐܝܬ ܗܘܐ ܓܘ ܝܡܬ̈ܐ. ܚܫܚܘܢ ܡܘܓܪ ܐܗܐ ܗܡܙܡܢ ܕܐܠܗܐ ܦܪܣܐ ܝܠܗ ܓܘ ܕܐܢܝ ܫܢ̈ܐ. ܘܥܕܬܐ ܕܦܝܠܕܠܦܝܐ ܫܪܘܝܐ ܝܠܗ ܡܢ ܫܢܬܐ ܕ1750. ܬܪܝ ܥܠܬ̈ܐ ܗܘܐ ܩܕ ܐܗܐ ܬܪܥܐ ܐܠܗܐ ܦܬܚ ܠܗ ܒܝܕ ܪܘܚܐ ܕܩܕܝܫܗ، ܫܘܪܐ ܠܗ ܪܥܫܬܐ ܒܐܬܝܐ. ܗܘ ܡܢܕܝ ܩܕܡܝܐ ܝܗܘܐ ܗܡܙܡܢ ܕܐܠܗܐ ܐܝܬ ܗܘܐ ܒܠܫܢܐ ܝܕܥܝܐ ܕܐܢܫ̈ܐ، ܩܕ ܡܨܝ ܗܘܘ ܩܪܝ ܗܘܘ ܗܡܙܡܢ. ܐܝܟ ܕܐܡܪܝ ܩܕ ܗܡܙܡܢ ܕܐܠܗܐ ܦܝܫܠܗ ܦܘܫܩܐ ܒܠܫܢ̈ܐ ܕܦܪ̈ܝܫܐ ܦܪ̈ܝܫܐ، ܘܒܘܬ ܕܐܗܐ ܝܗܘܐ ܩܕ ܦܠܛܘ ܐܗܐ William Carey ܩܕ ܗܡܙܡܢ ܕܐܠܗܐ ܡܛܐ ܠܗ ܒܐܝܕܗ ܩܪܝܐ ܠܗ، ܐܝܟ ܕܐܡܪܝ ܩܕ ܚܝܛܢܐ ܕܨܘܠ̈ܐ ܗܘܐ. ܗܝ ܥܕܢܐ ܐܬܐ ܠܗ ܩܕ ܚܕܐ ܪܥܫܬܐ ܐܬܐ ܠܗ ܓܘ ܕܐܗܐ ܓܘܢܩܐ، ܩܕ ܐܙܠ ܠܗܢܕܘܣܬܢ. ܗܘ ܓܪܓܐ ܝܗܘܐ ܩܕ ܡܪܢ ܐܡܪܐ ܚܙܝܡܘܢ ܟܠܗ ܥܠܡܐ ܡܟܪܙܘܢ ܡܫܚܕܬܝ ܠܟܠܗ ܒܪܝܬܐ. ܘܥܕܢܐ ܕܐܗܐ ܓܪܓܐ ܩܪܐ ܠܗ، ܡܘܨܝܬ ܠܗ، ܐܡܝܪܗ ܐܢܐ ܒܥܝܢ ܗܘ ܦܪܨܘܦܐ ܗܘܢ ܩܕ ܐܙܠܢ ܘܡܟܪܙܢ. ܒܘܬ ܕܐܗܐ ܚܫ ܠܗ ܥܠ ܗܢܕܣܬܢ. ܥܠܬܐ ܕܬܪܝ، ܓܘ ܕܪܐ ܕ18 ܫܘܪܐ ܠܗ ܚܕ pre-millennium، ܝܥܢܝ ܡܢ ܩܕܡ 1000 ܫܢ̈ܐ ܒܪܝܟܘܬܐ ܩܕ ܡܪܢ ܩܐ 1000 ܫܢ̈ܐ ܒܬ ܥܒܕ ܡܠܟܘܬܐ. ܐܬܐ ܠܗ ܚܕ ܨܚܨܝܬܐ ܘܚܕ ܗܓܝܬܐ ܒܗܡܙܡܢ ܕܐܠܗܐ ܒܘܬ ܐܬܝܬܐ ܬܪܝܢܝܬܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ. ܗܪ ܒܗܝ ܥܕܢܐ 1000 ܫܢ̈ܐ ܒܪܝܟܘܬܐ. ܘܐܢܝ ܨܚܨܝܬ̈ܐ ܘܐܢܝ ܬܚܡܢܝܬ̈ܐ ܩܕ ܡܢ ܗܡܙܡܢ ܕܐܠܗܐ ܗܓܘܝܐ ܝܢܐ، ܗܘܐ ܠܗܘܢ ܥܠܬܐ ܩܕ ܐܢܫ̈ܐ ܓܢܝܗܝ ܗܕܪܝ ܠܗ. ܐܢ ܡܫܝܚܐ ܒܐܬܝܐ ܝܠܗ ܘܐܬܝܬܗ ܩܘܪܒܢܬܐ ܝܠܗ، ܐܚܢܢ ܡܘܕܝ ܗܪ ܐܢܫ̈ܐ ܓܪܓ ܗܘܚ؟ ܓܪܓ ܓܢܢ ܦܪܫܚ ܠܗ ܡܢ ܥܠܡܐ، ܠܐ ܩܕ ܥܠܡܐ ܐܢܫ̈ܐ، ܓܢܢ ܦܪܫܚ ܠܗ ܡܢ ܕܗܝ ܣܝܣܬܡܐ ܕܩܕ ܗܝ ܥܕܢܬܐ ܐܝܬ ܗܘܐ ܘܐܕܝܐ ܐܝܬܢ، ܒܩܪܝܐ ܝܢܐ ܣܝܣܬܡܐ ܕܐܗܐ ܕܘܢܝܐ، ܓܢܢ ܩܕܫܚ ܠܗ ܘܚܝܚ ܓܘ ܩܕܝܫܘܬܐ ܘܗܘܚ ܚܐܨܪ ܩܐ ܐܬܝܬܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ. ܒܘܬ ܕܐܢܝ ܬܪܝ ܥܠܬ̈ܐ ܝܗܘܐ ܩܕ ܒܚܙܝܐ ܝܘܚ ܩܕ ܦܪܣܐ ܝܠܗ ܗܡܙܡܢ ܕܐܠܗܐ ܒܐܘܪܚܐ ܕܟܪܘܙܐ ܡܫܡܗ̈ܐ ܘܪܒܐ ܡܢ ܚܠܡܬܟܪ̈ܐ ܩܕ ܫܡܢ̈ܐ ܦܝܫܐ ܝܢܐ ܬܘܢܝܐ ܓܘ ܬܫܥܝܬܐ، ܠܝܬܢ ܦܪܣܐ ܩܕ ܒܘܬ ܕܝܗ ܗܡܙܡܚ. ܡܪܢ ܗܕܟܐ ܓܢܗ ܡܕܘܥܐ ܝܠܗ ܩܐ ܕܐܗܐ ܡܪܥܝܬܐ ܩܕ ܝܠܗ ܡܗܘܡܢܬܐ، ܩܐ ܕܐܗܐ ܡܪܥܝܬܐ ܩܕ ܒܚܝܐ ܝܠܗ ܓܘ ܩܕܝܫܘܬܐ. ܒܘܬ ܕܐܗܐ ܡܪܥܝܬܐ ܝܠܗ، ܒܘܬ ܕܐܗܐ ܡܪܥܝܬܐ ܩܕ ܫܡܐ ܕܡܫܝܚܐ ܠܐ ܝܠܗ ܣܪܝܦܬܗ، ܘܐܦܢ ܐܝܬ ܠܗ ܪܒܐ ܟܬܘܢܝܬ̈ܐ ܡܢ ܒܕܪ، ܐܝܢܐ ܟܠܝܬܐ ܝܠܗ ܡܗܘܡܢܬܐ. ܓܘ ܓܪܓܐ ܕ7 ܡܕܘܥܐ ܝܠܗ ܓܢܗ، ܩܕܡܝܬܐ ܝܠܗ ܩܕܝܫܐ، ܕܬܪܝ ܝܠܗ ܫܪܝܪܐ، ܕܬܠܬܐ ܗܘ ܕܐܝܬ ܠܗ ܩܕܝܠܐ ܕܕܘܝܕ، ܗܘ ܟܐ ܦܬܚ ܐܢܫܐ ܠܐ ܕܒܪ ܘܟܐ ܕܒܪ ܐܢܫܐ ܠܐ ܦܬܚ. ܩܡ ܕܝ ܩܕܡܝܐ، ܡܪܢ ܓܢܗ ܡܕܘܥܐ ܝܠܗ ܩܐ ܕܐܗܐ ܡܪܥܝܬܐ ܝܠܗ ܩܕܝܫܐ. ܡܪܢ ܡܕܟܘܪ ܠܗ ܩܐ ܕܐܗܐ ܥܕܬܐ ܩܕ ܐܢܐ ܝܘܢ ܩܕܝܫܐ. ܘܟܡܐ ܡܕܟܪܬܐ ܐܢܢܩܝܬܐ ܝܠܗ ܡܘܚܒ̈ܝ ܩܐ ܓܢܢ ܡܕܟܪܐ، ܘܐܠܗܐ ܕܩܕ ܐܚܢܢ ܒܣܓܕܐ ܝܘܚ، ܘܐܠܗܐ ܕܩܕ ܐܚܢܢ ܚܠܡܬ ܒܥܒܕܐ ܝܘܚ، ܘܐܠܗܐ ܕܩܕ ܒܐܡܪܐ ܝܘܚ ܐܠܗܐ ܡܘܚܒܐ ܝܘܚ، ܐܗܐ ܐܠܗܐ ܝܠܗ ܩܕܝܫܐ. ܘܓܪܓ ܟܠ ܥܕܢܐ ܩܐ ܓܢܢ ܡܕܟܪܚ، ܐܢ ܒܣܦܪܐ ܝܘܚ ܡܪܢ ܐܬܐ، ܒܣ ܓܪܓ ܚܝܚ ܓܘ ܩܕܝܫܘܬܐ ܐܝܟ ܐܗܐ ܥܕܬܐ ܒܚܝܐ. ܩܡܘܕܝ ܡܪܢ ܓܢܗ ܡܕܘܥܐ ܝܠܗ ܩܐ ܕܐܗܐ ܥܕܬܐ ܐܢܐ ܩܕܝܫܐ؟ ܣܒܒ ܒܥܐ ܚܦܛ ܠܗ ܐܗܐ ܥܕܬܐ ܩܕ ܕܐܟܝ ܒܚܝܐ ܝܬܘܢ ܓܘ ܩܕܝܫܘܬܐ، ܐܢܐ ܩܕܝܫܐ ܝܘܢ. ܩܐ ܛܘܦܣܐ ܦܛܪܘܣ ܫܠܝܚܐ ܓܘ ܐܓܪܬܗ ܩܦܠܐܘܢ 1 ܓܪܓܐ ܕ16 ܒܐܡܪܐ، ܗܘܝܡܘܢ ܩܕܝܫ̈ܐ ܕܐܟܝ ܕܐܢܐ ܩܕܝܫܐ ܝܘܢ. ܦܛܪܘܣ ܫܠܝܚܐ ܠܐ ܝܠܗ ܒܐܡܪܐ ܐܢܐ ܩܕܝܫܐ ܝܘܢ. ܗܡܙܘܡܐ ܝܠܗ ܒܘܬ ܡܪܢ، ܡܪܢ ܒܐܡܪܐ ܗܘܝܡܘܢ ܩܕܝܫ̈ܐ، ܡܪܢ ܒܐܡܪܐ ܣܒܒ ܐܢܐ ܝܘܢ ܩܕܝܫܐ. ܘܥܕܬܐ ܕܦܝܠܕܠܦܝܐ ܓܢܗ ܦܪܝܫܬܐ ܗܘܐ ܡܢ ܥܠܡܐ، ܓܘ ܐܓܪܬܗ ܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ ܩܦܠܐܘܢ 12 ܓܪܓܐ ܕ2 ܒܐܡܪܐ، ܠܐ ܗܘܝܬܘܢ ܒܕܡܝܐ ܠܕܐܗܐ ܥܠܡܐ. ܠܐ ܗܘܝܬܘܢ ܒܕܡܝܐ ܠܕܐܗܐ ܥܠܡܐ. ܝܘܚܢܢ ܓܘ ܐܓܪܬܗ ܒܟܬܒܐ ܝܠܗ، 1 ܝܘܚܢܢ ܩܦܠܐܘܢ 3 ܓܪܓܐ 15، ܠܐ ܡܚܒܝܬܘܢ ܠܐܗܐ ܥܠܡܐ. ܗܡܙܘܡܐ ܝܠܗ ܒܘܬ ܣܝܣܬܡܐ ܕܩܕ ܐܝܬܢ ܓܘ ܕܐܗܐ ܕܘܢܝܐ. ܗܝ ܥܕܢܬܐ ܘܐܕܝܘܡ ܡܘܚܒ̈ܝ، ܐܚܢܢ ܓܪܓ ܓܢܢ ܦܪܫܚ ܠܗ ܡܢ ܕܐܗܐ ܣܝܣܬܡ، ܚܝܚ ܓܘ ܕܗܝ principle، ܝܢ ܗܝ أصل، ܗܝ ܛܘܟܣܐ ܕܩܕ ܐܝܬܢ ܓܘ ܗܡܙܡܢ ܕܐܠܗܐ. ܗܘ ܡܢܕܝ ܩܕܡܝܐ ܩܕܝܫܐ، ܡܪܢ ܕܬܪܝ ܓܢܗ ܡܕܘܥܐ ܝܠܗ ܫܪܝܪܐ. ܗܘܚ ܚܩܝܪܐ ܫܡܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ ܩܕ ܝܠܗ ܫܪܝܪܐ. ܡܪܢ ܐܡܝܪܗ ܐܢܐ ܝܘܢ ܐܘܪܚܐ ܘܐܢܐ ܝܘܢ ܫܪܪܐ ܘܚܝ̈ܐ. ܓܘ ܝܘܚܢܢ ܩܦܠܐܘܢ 14 ܓܪܓܐ ܕ6. ܡܪܢ ܠܐ ܐܚܟܝ ܐܘܪܚܐ، ܠܐ ܐܚܟܝ ܚܝܘܬܐ ܝܠܗ، ܡܪܢ ܝܠܗ ܫܪܪܐ. ܡܪܢ ܐܡܝܪܗ ܒܬ ܩܒܠܝܬܘܢ ܠܗ ܗܘ ܫܪܪܐ ܕܩܕ ܐܢܐ ܡܠܘܦܐ ܝܘܢ، ܗܘ ܫܪܪܐ ܒܬ ܥܒܕ ܠܘܟܘܢ ܚܐܪ̈ܐ ܘܒܬ ܥܒܕ ܠܘܟܘܢ ܐܙܕ̈ܐ. ܡܪܢ ܓܘ ܝܘܚܢܢ ܩܦܠܐܘܢ 6 ܗܡܙܘܡܐ ܝܠܗ ܩܐ ܝܗܘܕܝ̈ܐ، ܒܐܡܪܐ ܒܒܘ̈ܬܘܟܘܢ ܐܟܠ ܡܢܢܐ ܓܘ ܒܪܝܐ ܡܝܬ ܠܗܘܢ. ܐܘܦ ܡܘܫܐ ܠܐ ܝܗܒ ܠܗ ܗܘ ܠܚܡܐ ܕܫܪܪܐ ܩܬܘܟܘܢ. ܘܐܗܐ ܝܠܗ ܠܚܡܐ ܕܫܪܪܐ. ܐܢܐ ܝܘܢ ܗܘ ܠܚܡܐ ܕܚܝ̈ܐ ܘܐܢܐ ܝܘܢ ܠܚܡܐ ܕܫܪܪܐ، ܘܠܚܡܐ ܕܫܪܪܐ ܒܬ ܝܗܒܢ ܩܬܘܟܘܢ. ܓܘ ܝܘܚܢܢ ܩܦܠܐܘܢ ܕ6 ܓܪܓܐ ܕ32 ܗܠ 35. ܒܣ ܢܘܩܙܐ ܩܕܡܝܐ ܡܪܢ ܓܢܗ ܡܕܘܥܐ ܝܠܗ، ܝܠܗ ܩܕܝܫܐ ܚܕܝܬܐ. ܕܬܪܝ ܓܢܗ ܡܕܘܥܐ ܝܠܗ ܫܪܝܪܐ. ܕ3 ܐܡܪܐ ܗܘ ܕܐܝܬ ܠܗ ܓܕܝܠܐ ܕܕܘܝܕ. ܗܡܙܘܡܐ ܝܠܗ ܓܕܝܠܐ ܕܘܝܕ ܡܠܟܐ ܝܗܘܐ، ܘܡܠܟܐ ܟܡܣ ܟܠ ܬܪܥܐ ܦܬܚ ܠܗ، ܟܠ ܬܪ̈ܥܢܐ ܩܐ ܡܠܟܐ ܦܝܫܝ ܦܬܝܚ̈ܐ. ܘܡܪܢ ܡܕܘܥܐ ܝܠܗ ܩܕ ܕܘܝܕ ܝܗܘܐ ܡܠܟܐ، ܘܐܢܐ ܓܕܝܠܐ ܕܕܘܝܕ ܝܠܗ ܓܘ ܐܝܕܬܐ ܕܝܝ، ܘܕܘܝܕ، ܡܪܢ ܝܗܘܐ ܡܫܘܛܐ ܕܕܘܝܕ، ܘܗܪ ܒܗܝ ܥܕܢܐ ܓܕܝܠܐ ܕܕܘܝܕ ܓܘ ܐܝܕܬܝ ܝܠܗ. ܠܐܟܐ ܗܡܙܘܡܐ ܝܠܗ ܡܪܢ ܩܐ ܕܐܗܐ ܥܕܬܐ ܕܦܝܠܕܠܦܝܐ، ܢܝܫܢܩܐ ܕauthority، ܢܝܫܢܩܐ ܕقدرة، ܩܕ ܡܪܢ ܐܝܬ ܠܗ ܚܝܠܐ ܩܕ ܒܕܐܗܐ ܓܕܝܠܐ ܟܡܣ ܟܠܗ ܬܪ̈ܥܢܐ ܦܬܚ ܠܗܘܢ. ܡܪܢ ܓܘ ܗܡܙܡܢ ܕܝܠܗ ܠܐ ܝܠܗ ܦܝܫܐ ܐܚܟܝ ܝܕܝܥܐ ܐܝܟ ܡܠܟܐ. ܐܝܡܢ ܥܠ ܦܬܐ ܕܐܪܥܐ ܝܗܘܐ، ܐܡܝܪܗܘܢ ܡܠܟܐ ܕܝܣܪܝܠ. ܘܗܝ ܥܕܢܬܐ ܕܥܠ ܙܩܝܦܐ ܡܚܝ ܠܗܘܢ ܟܬܝܒ ܠܗܘܢ ܡܠܟܐ ܕܝܣܪܝܠ. ܐܝܢܐ ܡܪܢ ܒܟܬܒܐ ܕܓܠܝܢܐ ܐܡܪܐ ܠܐ ܐܚܟܝ ܡܠܟܐ ܝܠܗ، ܝܠܗ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ، ܗܘ ܚܩܝܪܐ ܫܡܗ. ܓܘ ܓܠܝܢܐ ܩܦܠܐܘܢ 1 ܓܪܓܐ ܕ5 ܐܡܪܐ ܗܘ ܝܠܗ ܪܫܐ ܕܡܠܟ̈ܐ ܕܐܪܥܐ. ܗܠܠܘܝܐ. ܗܘ ܝܠܗ ܪܫܐ ܕܡܠܟ̈ܐ ܕܐܪܥܐ. ܘܓܘ ܓܠܝܢܐ ܩܦܠܐܘܢ 1 ܓܪܓܐ ܕ18 ܗܡܙܘܡܐ ܝܠܗ ܒܘܬ ܕܗܘ ܚܘܟܡܐ ܕܩܕ ܝܠܗ ܓܘ ܐܝܕܬܐ ܕܡܪܢ، ܐܝܡܢ ܕܡܪܢ ܓܢܗ ܒܓܠܝܐ ܝܠܗ ܓܘ ܩܦܠܐܘܢ 1، ܓܘ ܓܙܪܬܐ ܕܦܛܡܘܣ، ܩܐ ܝܘܚܢܢ، ܐܡܪܐ ܐܢܐ ܝܘܢ ܐܠܦ ܘܬܘ، ܫܘܪܝܐ ܘܫܘܠܡܐ، ܐܢܐ ܝܘܢ ܗܘ ܕܡܝܬ ܠܝ ܘܩܝܡ ܠܝ، ܚܝܐ ܝܘܢ ܗܠ ܐܒܕ، ܘܓܕܝܠܐ، ܨܦܝܝ ܡܫܡܥܘܢ ܡܘܚܒ̈ܝ، ܓܕܝܠܐ ܕܡܘܬܐ ܘܫܝܘܠ ܝܠܗ ܓܘ ܐܝܕܬܐ ܕܝܝ. ܝܥܢܝ ܐܢܐ ܟܡܣܢ ܝܗܒܢ ܦܘܪܩܢܐ ܩܐ ܐܢܫ̈ܐ، ܐܢܐ ܗܘ ܝܘܢ ܩܕ ܓܠܒ ܠܝ ܥܠ ܡܘܬܐ، ܒܣ ܟܡܨܝܬܘܢ ܡܫܟܚܝܬܘܢ ܦܘܪܩܢܐ ܘܠܐ ܙܕܥܝܬܘܢ ܡܢ ܡܘܬܐ، ܩܕ ܗܘܝ ܠܘܟܘܢ ܚܝ̈ܐ ܠܐܒܕ. ܣܒܒ ܦܘܠܘܣ ܫܠܝܚܐ ܓܘ ܐܓܪܬܗ ܩܐ ܩܘܪ̈ܢܬܝܐ، 1 ܩܘܪ̈ܢܬܝܐ ܩܦܠܐܘܢ 15 ܐܡܪܐ، ܒܣ ܐܝܟܐ ܝܠܗ ܢܝܟܣܘܟ ܝܐ ܡܘܬܐ؟ ܐܝܟܐ ܝܠܗ ܓܠܝܒܘܬܘܟ ܝܐ ܩܒܪܐ؟ ܓܕܝܠܐ ܒܐܝܕܐ ܕܡܪܢ ܝܠܗ. ܗܘ ܬܪܥܐ ܕܩܕ ܡܪܢ ܦܬܚ ܠܗ، ܒܪܢܫܐ ܐܚܪܢܐ ܠܐ ܡܨ ܕܒܪ ܠܗ. ܘܩܐ ܕܐܗܐ ܥܕܬܐ ܐܡܪܐ ܝܠܗ ܩܕ ܗܘ ܕܐܝܬ ܠܗ ܓܕܝܠܐ ܕܕܘܝܕ. ܓܘ ܢܘܩܙܐ ܕ4، ܘܕܝ 4 ܓܢܗ ܒܓܠܝܐ ܝܠܗ، ܗܘ ܟܐ ܦܬܚ ܘܐܢܫܐ ܠܐ ܕܒܪ، ܘܕܒܪ ܐܢܫܐ ܠܐ ܦܬܚ. ܗܘ ܬܪܥܐ ܕܩܕ ܡܪܢ ܦܬܚ ܠܗ، ܒܪܢܫܐ ܠܐ ܡܨ ܕܒܪ ܠܗ. ܗܘ ܬܪܥܐ ܕܩܕ ܡܪܢ ܕܒܪ ܠܗ، ܐܚܪܢܐ ܒܪܢܫܐ ܠܐ ܡܨ ܦܬܚ ܠܗ. ܥܕܢܬܐ ܕܢܘܚ ܡܟܪܘܙܐ ܗܘܐ ܩܐ ܐܢܫ̈ܐ، ܡܬܚܐ ܕ120 ܫܢ̈ܐ، ܐܢܫ̈ܐ ܓܚܟܐ ܗܘܐ ܒܢܘܚ، ܡܣܚܘܪܐ ܗܘܐ ܒܢܘܚ، ܒܥܝ ܩܕ ܝܡܝ ܬܪܘܨ ܠܗ ܡܝ̈ܐ ܠܝܬ، ܗܠ ܕܐܢ ܬܡܘܬܪܐ ܠܐ ܗܘܐ ܪܝܬܐ. ܐܝܢܐ ܢܘܚ ܡܟܪܘܙܐ ܗܘܐ ܗܡܙܡܢ ܕܐܠܗܐ، ܣܒܒ ܕܐܗܐ ܦܝܫܐ ܗܘܐ ܩܪܝܐ. 120 ܫܢ̈ܐ ܢܘܚ ܡܘܟܪܙ ܠܗ، ܐܬܐ ܠܗ ܥܕܢܐ ܩܕ ܐܠܗܐ ܩܐ ܢܘܚ ܐܡܝܪܗ ܒܣ ܝܠܗ، ܥܒܘܪ ܓܘ ܓܡܝ، ܘܬܪܥܐ ܕܓܡܝ ܕܒܪܗ. ܬܪܥܐ ܐܠܗܐ ܕܒܪܗ. ܘܢܘܚ ܕܐܢ ܒܥܝ ܗܘܐ ܦܬܚ ܗܘܐ ܠܗ، ܠܐ ܡܨ ܗܘܐ، ܣܒܒ ܬܪܥܐ ܐܠܗܐ ܕܒܝܪܗ ܗܘܐ، ܒܪܢܫܐ ܠܐ ܡܨ ܦܬܚ ܠܗ. ܗܘ ܟܐ ܦܬܚ، ܐܢܫܐ ܠܐ ܕܒܪ. ܡܪܢ ܩܐ ܬܠܡܝ̈ܕܐ ܐܡܝܪܗ ܙܝܡܘܢ ܟܠܗ ܥܠܡܐ ܘܡܟܪܙܘܢ ܗܡܙܡܢܝ ܝܢ ܐܘܢܓܠܝܘܢ ܟܠܗ ܒܪܝܬܐ، ܥܠ ܟܠܗ ܒܪܝܬܐ. ܐܝܢܐ ܡܢ ܩܕܡ ܕܐܝ ܐܡܝܪܗ، ܕܥܝܡܘܢ ܩܕ ܚܘܟܡܐ ܕܫܡܝܐ ܘܐܪܥܐ ܦܝܫܐ ܝܠܗ ܝܗܒܐ ܩܬܝ. ܓܘ ܡܬܝ ܩܦܠܐܘܢ 28 ܓܪܓܐ ܕ18، ܨܦܝܝ ܕܩܬ ܥܒܘܕܘܢ. ܚܘܟܡܐ ܕܫܡܝܐ ܘܐܪܥܐ ܦܝܫܐ ܝܠܗ ܝܗܒܐ ܩܬܝ. ܓܕܝܠܐ ܕܕܘܝܕ ܓܘ ܐܝܕܬܐ ܕܗܘ ܝܠܗ، ܒܣ ܐܚܬܘܢ ܙܝܡܘܢ ܟܠܗ ܥܠܡܐ، ܐܚܬܘܢ ܐܚܟܝ ܡܨܝܬܘܢ ܚܘܫܘܢ، ܐܢܐ ܒܬ ܦܬܚܢ ܬܪ̈ܥܢܐ ܩܬܘܟܘܢ. ܗܝܓܗ ܕܦܫܡܬܐ ܝܠܗ ܩܕ ܪܒܐ ܡܫܚܕܬܐ ܒܨܝܪܬܐ ܝܠܗ ܓܘ ܡܠܬܐ ܕܝܢ. ܘܐܗܐ ܝܠܗ ܦܘܩܕܢܐ ܕܡܪܢ، ܩܕ ܐܚܢܢ ܓܪܓ ܐܝܟܐ ܕܒܬܝܒܚ، ܐܝܟܐ ܕܒܪܚܫܐ ܝܘܚ، ܐܚܢܢ ܓܪܓ ܡܫܚܕܚ ܠܗ ܡܫܝܚܐ. ܩܕ ܐܢܫ̈ܐ ܫܡܥܝ، ܡܪܢ ܐܡܝܪܗ، ܗܘ ܕܗܡܢ ܥܡܕ ܒܬ ܚܝܐ، ܗܘ ܕܠܐ ܗܡܢ ܒܬ ܦܐܫ ܓܘܢܗܟܪ. ܗܝܡܢܘܬܐ ܒܐܬܝܐ ܝܠܗ ܡܢ ܫܡܥܬܐ، ܫܡܥܬܐ ܡܢ ܗܡܙܡܢ ܕܐܠܗܐ. ܘܡܪܢ ܡܕܘܥܐ ܝܠܗ ܩܕ ܐܗܐ ܥܕܬܐ ܕܦܝܠܕܠܦܝܐ ܝܠܗ ܚܕܐ ܥܕܬܐ ܩܕ ܟܐ ܡܫܚܕܐ. ܘܒܚܙܝܐ ܝܘܚ ܩܕ ܡܢ ܫܢܬܐ 1750 ܐܗܐ ܪܓܫܬܐ ܫܪܘܝܐ ܝܠܗ ܘܬܪܥܢܐ ܕܦܪܣܬ، ܬܪܥܢܐ ܕܫܦܩܬ ܩܐ ܡܟܪܙܬܐ ܕܗܡܙܡܢ ܕܐܠܗܐ ܦܬܚܐ ܝܢܐ. ܗܝܟ ܚܕ ܦܪܨܘܦܐ ܓܘ ܬܫܥܝܬܐ ܠܐ ܝܠܗ ܐܬܝܐ ܩܕ ܐܡܨ ܬܪܥܐ ܕܩܕ ܡܪܢ ܦܬܝܚܗ ܝܠܗ ܕܒܪܗ. ܠܐܘܢܝܕ ܒܪܝܙܢܝܦ ܠܐ ܒܘܫ ܪܒܐ ܐܗܐ ܫܘܠܐ ܥܒܕ ܠܗ. ܡܐܘ ܬܣܝ ܬܘܢܓ ܠܐ ܒܘܫ ܪܒܐ ܡܐܘ ܐܗܐ ܫܘܠܐ ܥܒܕ ܠܗ. ܗܝܟ ܚܕ ܕܝܟܬܬܘܪ ܥܠ ܦܬܐ ܕܐܪܥܐ ܠܐ ܝܠܗ ܒܘܫ ܪܒܐ ܗܘ ܬܪܥܐ ܕܩܕ ܡܪܝܐ ܦܬܚ ܠܗ ܩܐ ܡܫܚܕܬܐ ܕܐܘܢܓܠܝܘܢ ܕܒܪܗ. ܐܝܢܐ ܚܕܟܡܐ ܥܕܢܬ̈ܐ ܒܚܙܝܐ ܝܘܚ ܓܘ ܡܬܚܐ ܕܬܫܥܝܬܐ، ܡܪܢ ܓܢܗ ܬܪܥܐ ܒܕܒܪܗ ܝܠܗ. ܩܐ ܕܐܢ ܐܬܪ̈ܘܬܐ ܩܕ ܫܡܝܥܐ ܝܢܐ ܗܡܙܡܢܬܐ ܕܐܠܗܐ. ܩܐ ܕܐܢ ܓܢܬ̈ܐ ܒܝܕܥܝܐ ܝܢܐ ܗܡܙܡܢܬܐ ܕܐܠܗܐ. ܩܐ ܕܐܢ ܓܢܬ̈ܐ ܩܕ ܝܕܥܝܐ ܝܢܐ، ܫܡܝܥܐ ܝܢܐ، ܐܝܢܐ ܡܘܣܠܝܐ ܝܢܐ ܗܡܙܡܢܬܐ ܕܐܠܗܐ. ܩܐ ܕܐܢ ܓܢܬ̈ܐ ܩܕ ܡܘܣܠܝܐ ܝܢܐ ܠܚܠܡܬܟܪ̈ܐ ܕܐܠܗܐ، ܚܠܡܬܟܪ̈ܐ ܕܐܠܗܐ ܩܛܝܠܐ ܝܢܐ، ܐܠܗܐ ܬܪܥܐ ܦܬܚܐ ܝܠܗ. ܡܘܕܝ ܩܘܡ ܠܗ ܩܐ ܐܣܦܢܝܐ، ܡܘܕܝ ܩܘܡ ܠܗ ܩܐ ܦܪܢܣܐ. ܐܚܢܢ ܒܩܪܝܐ ܝܘܚ ܓܘ ܬܫܥܝܬܐ ܩܕ ܥܕܢܐ ܕܐܣܦܢܝܐ، ܦܪܢܣܐ، ܦܝܫܠܗ ܣܘܦܝܬܐ ܒܝܕ ܐܣܠܡܝ̈ܐ. ܘܐܣܠܡܝ̈ܐ ܐܬܐ ܠܗܘܢ ܦܪܢܣܐ ܫܩܝܠܐ ܠܗܘܢ، ܗܡ ܐܣܦܢܝܐ ܫܩܝܠܐ ܠܗܘܢ. ܐܗܐ ܬܪܥܐ ܡܐ ܕܒܝܪܗ؟ ܐܠܗܐ. ܝܥܢܝ ܒܗܝ ܥܕܢܐ ܐܠܗܐ ܟܡܨ ܦܬܚ ܬܪܥܢܐ، ܟܡܨ ܕܒܪ ܬܪܥܢܐ. ܒܝܕܥܝܐ ܝܘܚ ܩܕ ܗܝ ܥܕܢܬܐ ܐܣܦܢܝܐ، ܦܪܢܣܐ ܟܠܗ ܟܪ̈ܣܛܝܢܐ ܝܗܘܘ. ܐܝܢܐ ܠܐ ܗܘܐ ܠܗܘܢ ܡܗܘܡܢ̈ܐ، ܘܐܬܐ ܠܗ ܥܕܢܐ ܩܕ ܐܣܠܡ ܫܩܝܠܐ ܠܗ ܐܢܝ ܐܬܪ̈ܘܬܐ. ܒܟܠ ܕܐܝܐ ܩܕ ܒܝܫܐ ܘܕܘܢܝܐ، ܘܐܢܫ̈ܐ ܩܕ ܓܢܝܗܝ ܒܝܕܥܝܐ ܝܗܘܘ ܝܗܘܕܝ̈ܐ ܘܡܪܢ ܐܡܝܪܗ ܠܐ ܝܢܐ، ܘܓܢܝܗܝ ܒܝܕܥܝܐ ܝܗܘܘ ܡܫܝܚܝ̈ܐ، ܒܫܡܐ ܡܫܝܚܝ̈ܐ ܝܗܘܘ، ܠܐ ܒܫܪܗܘܢ ܗܘ ܬܪܥܐ ܩܕ ܐܠܗܐ ܦܬܝܚܐ ܗܘܐ ܩܐ ܕܐܗܐ ܥܕܬܐ ܕܦܝܠܕܠܦܝܐ، ܝܢ ܪܥܫܬܐ ܩܕ ܝܠܗ ܡܢ ܫܢܬܐ ܕ1750 ܫܪܘܝܐ، ܕܘܪܝ ܠܗܘܢ. ܠܐ ܒܝܫܐ، ܠܐ ܕܘܢܝܐ، ܠܐ ܐܢܫ̈ܐ ܩܕ ܓܢܝܗܝ ܒܝܕܥܝܐ ܝܢܐ ܬܘܕܝܬܢܝ̈ܐ ܡܣܒܝ̈ܐ. ܐܕܝܐ ܣܗܕܘܬܐ ܕܡܪܢ ܒܘܬ ܕܐܗܐ ܥܕܬܐ، ܡܘܕܝ ܣܗܕܘܬܐ ܡܪܢ ܒܘܬ ܕܐܗܐ ܥܕܬܐ ܝܗܒܐ ܝܠܗ؟ ܟܐ ܝܕܥܢ ܦܘܠܚܢܘܟ، ܩܡ ܝܗܒܢܘܟ ܬܪܥܐ ܦܬܝܚܐ. ܓܘ ܓܪܓܐ ܕ8 ܒܩܪܝܢ. ܟܐ ܝܕܥܢ ܦܘܠܚܢܘܟ ܩܕ ܩܡ ܝܗܒܢܘܟ ܬܪܥܐ ܦܬܝܚܐ، ܗܘ ܐܘܦ ܚܕ ܠܐ ܡܨܐ ܠܕܒܪܗ. ܗܡܙܘܡܐ ܝܠܗ ܒܘܬ ܦܪܣܬ ܩܐ ܡܫܚܕܬܐ ܕܗܡܙܡܢ ܕܐܠܗܐ. ܡܘܚܒ̈ܝ، ܐܗܐ ܦܪܣܬ ܡܪܝܐ ܝܘܡܐܝܬ ܩܐ ܕܝܢ ܡܦܠܘܚܐ ܝܠܗ، ܡܚܠܘܝܐ ܝܠܗ. ܟܠ ܝܘܡܐ ܕܒܩܝܡܐ ܝܘܚ، ܒܟܠ ܦܪܨܘܦܐ ܒܬܦܩܐ ܝܘܚ، ܐܝܟܐ ܕܒܪܚܫܐ ܝܘܚ، ܚܕ ܦܪܣܬ ܐܠܗܐ ܡܚܠܘܝܐ ܝܠܗ ܩܕ ܐܚܢܢ ܗܡܙܡܚ ܩܐ ܕܐܢܝ ܓܢܬ̈ܐ ܩܕ ܗܝܒܝ ܠܝܬ ܠܗܘܢ، ܫܠܡܐ ܠܝܬ ܠܗܘܢ. ܐܢܝ ܓܢܬ̈ܐ ܩܕ ܓܘ ܙܕܘܥܬܐ ܝܢܐ، ܐܢܝ ܓܢܬ̈ܐ ܩܕ ܦܘܪܩܢܐ ܠܝܬ ܠܗܘܢ، ܐܢܝ ܓܢܬ̈ܐ ܩܕ ܠܝܬ ܠܗܘܢ ܫܪܝܟܘܬܐ ܥܡ ܦܪܘܩܐ ܡܪܢ ܝܫܘܥ ܡܫܝܚܐ. ܐܚܢܢ ܩܕ ܐܗܐ ܡܢܕܝ ܐܝܬܠܢ، ܦܛܪܘܣ ܫܠܝܚܐ ܐܡܪܢ ܚܕ ܐܢܫܐ ܒܘܩܪܗ ܥܠܬܐ ܕܗܝ ܗܝܒܝ ܩܕ ܐܚܬܘܢ ܐܝܬܠܘܟܘܢ، ܐܝܢܐ ܗܡܙܘܡܐ ܝܠܗ ܒܐܝܩܪܐ ܒܡܟܝܟܘܬܐ ܩܬܗ ܡܝܡܘܢ ܠܗ ܗܡܙܡܢ ܕܐܠܗܐ. ܘܠܐܟܐ ܐܡܪܐ ܗܘ، ܐܘܦ ܗܘ ܚܕ ܠܐ ܡܨܐ ܠܕܒܪܗ. ܗܘ ܬܪܥܐ ܩܕ ܐܠܗܐ ܦܬܚ ܠܗ. ܦܘܠܘܣ ܫܠܝܚܐ ܓܘ ܩܦܠܐܘܢ ܐܚܪܝܐ ܕܐܓܪܬܗ ܩܐ ܩܘܪ̈ܢܬܝܐ، 1 ܩܘܪ̈ܢܬܝܐ ܩܦܠܐܘܢ 16، ܩܕ ܟܠܗ ܟܐ ܬܢܝ ܠܗܘܢ ܒܘܬ ܫܠܡܐ، ܗܒܠܘܢ ܚܕ ܩܐ ܕܗܘ ܐܚܪܢܐ ܒܡܘܫܚܬܐ ܩܕܝܫܬܐ، ܡܫܘܚܘܢ ܚܕ ܩܐ ܕܗܘ ܐܚܪܢܐ. ܗܡܙܘܡܐ ܝܠܗ ܩܕ ܫܠܡܐ ܡܡܛܝܬܘܢ ܩܐ ܚܕ ܕܗܘ ܐܚܪܢܐ. ܐܝܢܐ ܚܕ ܓܪܓܐ ܐܝܬܢ، ܓܪܓܐ ܕ9 ܝܠܗ. ܐܡܪܐ ܣܒܒ ܬܪܥܐ ܓܘܪܐ ܦܝܫܠܗ ܦܬܝܚܐ ܐܠܝ ܩܐ ܦܘܠܚܢܐ ܡܪܐ ܕܝܘܬܪܢܐ. ܬܪܥܐ ܓܘܪܐ ܦܝܫܠܗ ܦܬܝܚܐ ܩܬܝ. ܐܠܗܐ ܗܡܫܐ ܦܬܚܐ ܝܠܗ ܬܪ̈ܥܢܐ، ܬܪ̈ܥܢܐ ܓܘܪ̈ܐ ܘܕܪ̈ܘܙܐ، ܩܕ ܗܡܙܡܢܗ ܦܝܫܐ ܡܘܫܚܕܬܐ. ܘܐܢܐ ܗܡܘܢܐ ܝܘܢ ܩܕ ܐܦܢ ܓܘ ܕܐܗܐ ܥܕܢܐ ܕpandemic ܥܘܡܪ̈ܢܐ ܕܒܝܪܗܘܢ، ܐܝܢܐ ܐܠܗܐ ܦܬܚ ܠܗ ܬܪܥܐ ܓܘܪܐ ܒܐܘܪܚܐ ܕmedia، ܚܕ ܥܕܢܐ ܐܢܝ ܟܪܘܙܝܬ̈ܐ ܩܕ ܐܝܬܢ ܥܘܡܪ̈ܢܐ ܓܘܪ̈ܐ ܠܐܟܐ ܟܐ ܫܡܥܝ ܗܘܘ ܠܗܘܢ، ܩܐ ܛܘܦܣܐ ܟܐ ܐܙܠܝ ܗܘܘ ܠܚܠܡܬܐ ܚܕܟܡܐ ܐܢܫ̈ܐ ܟܐ ܫܡܥܝ ܗܘܘ ܠܗܘܢ، ܐܕܝܐ ܙܘܕܐ ܡܢ 10 ܠ20 ܬܩܐ ܙܝܕܐ ܝܢܐ ܫܡܥܢ̈ܐ ܕܗܡܙܡܢ ܕܐܠܗܐ. ܘܗܘ ܬܪܥܐ ܝܠܗ ܩܕ ܐܠܗܐ ܦܬܚܐ ܠܗ، ܘܒܪܢܫܐ ܠܐ ܡܨܐ ܕܒܪ ܠܗ. ܒܣ ܗܘ ܡܢܕܝ ܩܕܡܝܐ، ܐܡܪܐ ܟܐ ܝܕܥܢܘܟ، ܗܘ ܬܪܥܐ ܩܕ ܐܢܐ ܦܬܚܐ ܘܐܢܫܐ ܠܐ ܡܨܐ ܕܒܪ ܠܗ. ܚܪܬܐ ܕܬܪܝ ܐܡܪܐ ܟܐ ܝܕܥܢ ܐܝܬܠܘܟ ܚܕܟܐ ܚܝܠܐ. ܐܗܐ ܠܐ ܝܠܗ ܡܥܢܝܘܗ ܩܕ ܐܝ ܥܕܬܐ ܦܝܫܬܐ ܝܠܗ ܢܒܝܠܬܐ، ܦܝܫܬܐ ܝܠܗ ܙܒܘܢ. ܡܥܢܝܘܗ ܐܠܗ ܩܕ ܚܕܐ ܥܕܬܐ ܙܥܘܪܬܐ ܝܠܗ، ܡܢܝܢܗ ܒܨܘܪܐ ܝܠܗ، ܓܫܩܬܐ ܕܐܢܫ̈ܐ ܥܠܘܗ ܝܠܗ ܚܕܐ ܥܕܬܐ ܪܒܐ ܙܥܘܪܬܐ ܘܙܒܘܢ. ܡܘܚܒ̈ܝ، ܠܐ ܝܠܗ ܒܡܢܝܢܐ، ܡܪܢ ܒ12 ܓܢܬ̈ܐ ܫܘܪܐ ܠܗ. ܚܪܬܐ ܗܘܐ ܠܗܘܢ 70 ܓܢܬ̈ܐ، ܚܪܬܐ 500 ܓܢ̈ܐ ܡܘܦܫܛ ܠܗܘܢ ܫܡܝܐ، 120 ܓܢ̈ܐ ܓܘ ܒܠܚܢܐ، ܓܘ ܝܘܡܐ ܕܦܢܛܩܘܣܛܐ ܒܪܝܟܐ ܝܗܘܐ ܩܕ ܦܝܫܝ ܗܘܘ ܡܠܝܐ ܡܢ ܪܘܚܐ ܕܩܕܝܫܐ. ܐܠܗܐ ܗܝܟ ܥܕܢܐ ܒܡܢܝܢܐ ܪܒܐ ܠܐ ܝܠܗ ܦܠܝܚܐ. ܗܡܫܐ ܒܚܕ ܡܢܝܢܐ ܒܨܘܪܐ ܦܠܝܚܐ ܝܠܗ. ܚܕ ܦܪܨܘܦܐ، ܐܚܟܝ ܒܚܕ ܦܪܨܘܦܐ. ܝܢ ܥܕܢܬܐ ܕܐܠܝܐ ܐܡܝܪܗ ܐܢܐ ܚܕ ܒܢܘܫܝ ܦܝܫܐ ܝܘܢ، ܐܠܗܐ ܐܡܝܪܗ ܐܢܬ ܠܝܬ ܒܢܘܫܘܟ ܦܝܫܐ ܐܚܟܝ. ܩܕ ܥܠܘܟ ܚܠܝܨܬܐ ܝܠܗ. 700 ܓܢܬ̈ܐ ܐܝܬܢ، ܗܠܐ ܦܬܐ ܕܒܠܐ ܠܐ ܝܢܐ ܢܫܝܩܘܗ، ܩܡ ܒܠܐ ܠܐ ܝܢܐ ܒܪܝܟܐ. ܐܠܗܐ ܗܡܫܐ ܐܝܬ ܠܗ ܐܢܫ̈ܐ ܕܓܢܗ. ܡܪܢ ܒܚܡܫܐ ܠܚܡ̈ܐ ܘܬܪܝ ܢܘܢ̈ܐ ܒܐܠܦ̈ܐ ܓܢܬ̈ܐ ܡܘܣܦܝܐ ܠܗ. ܡܪܢ ܗܡܫܐ ܟܐ ܥܒܕ ܫܘܠܐ ܒܚܕ ܡܢܝܢܐ ܒܨܘܪܐ ܘܟܐ ܦܠܚ ܒܙܒܘܢ̈ܐ ܩܕ ܚܝܠܐ ܘܚܩܪܐ ܕܓܢܗ ܡܚܙܐ ܠܗ. ܘܐܗܐ ܥܕܬܐ ܡܪܢ ܐܡܪܐ ܐܦܢ ܚܕܟܐ ܚܝܠܐ ܐܝܬܠܟܝ، ܡܥܢܝܘܗ ܠܐ ܝܠܗ ܩܕ ܙܒܘܢ ܦܝܫܐ ܝܠܗ ܥܕܬܐ. ܣܒܒ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܝܡܢ ܐܢܐ ܙܒܘܢ، ܗܪ ܒܗܝ ܥܕܢܐ ܚܝܠܢܐ ܝܘܢ، ܓܘ 2 ܩܘܪ̈ܢܬܝܐ ܩܦܠܐܘܢ 12. ܡܪܢ ܒܥܝ ܡܕܥ ܩܐ ܕܐܗܐ ܥܕܬܐ، ܐܢ ܒܚܫܒܬ ܩܕ ܚܝܠܟܝ ܙܒܘܢ ܗܘܝܐ ܝܠܗ، ܒܘܬ ܚܛܪ ܕܒܝܫܐ، ܒܘܬ ܚܛܪ ܕܕܘܢܝܐ، ܒܘܬ ܚܛܪ ܐܢܝ ܩܕ ܓܢܝܗܝ ܒܝܕܥܝܐ ܝܢܐ ܝܗܘܕܝ̈ܐ، ܐܝܢܐ ܕܥܝ ܩܕ ܐܢܬ ܒܬ ܫܩܠܬ ܚܝܠܐ ܡܢܝ. ܗܪ ܒܗܝ ܥܕܢܐ ܐܢܬ ܚܝܠܢܬܐ ܝܘܬ. ܢܘܩܙܐ ܕܬܠܬܐ ܩܕ ܗܡܙܘܡܐ ܝܠܗ ܩܐ ܕܐܗܐ ܥܕܬܐ ܒܐܡܪܐ، ܐܝܢܐ ܢܛܪܘܟ ܗܡܙܡܢܝ. ܥܕܬܐ ܕܦܝܠܕܠܦܝܐ ܠܐ ܐܚܟܝ ܒܩܪܝܐ ܗܘܐ ܗܡܙܡܢ، ܡܟܪܘܙܐ ܗܘܐ ܗܡܙܡܢ ܕܐܠܗܐ، ܐܠܐ ܡܨܝܘܬܐ ܗܘܐ ܠܗܡܙܡܢ ܕܐܠܗܐ. ܡܘܚܒ̈ܝ، ܐܢܢܩܝܬܐ ܝܠܗ ܫܡܥܬܐ ܕܗܡܙܡܢ ܕܐܠܗܐ. ܐܢܢܩܝܬܐ ܝܠܗ ܩܪܝܬܐ ܕܗܡܙܡܢ ܕܐܠܗܐ، ܗܓܝܬܐ ܒܗܡܙܡܢ ܕܐܠܗܐ. ܐܝܢܐ ܦܠܛܘ، ܐܢ ܒܥܝܬܘܢ ܚܝܘܬܘܟܘܢ ܗܘܝܐ ܡܪܢ ܛܥܘܢܬܐ، ܝܠܗ ܢܛܪܬܐ ܕܗܡܙܡܢ ܕܐܠܗܐ. ܡܪܢ ܩܐ ܕܐܗܐ ܥܕܬܐ ܒܐܡܪܐ ܝܠܗ، ܐܝܢܐ ܢܛܪܘܟ ܗܡܙܡܢܝ. ܢܘܩܙܐ ܕܐܪܒܥܐ، ܠܐ ܣܪܒ ܠܘܟ ܫܡܝ. ܗܡܫܐ ܣܛܢܐ ܟܐ ܦܠܚ ܕܪܩܘܒܠ ܕܗܝ ܥܕܬܐ ܕܩܕ ܚܝܠܢܬܐ ܝܠܗ، ܥܕܬܐ ܕܩܕ ܪܘܚܢܝܬܐ ܝܠܗ، ܥܕܬܐ ܕܩܕ ܪܫܬܐ ܝܠܗ، ܩܕ ܓܘܗ ܒܪܐ ܕܘܒܪ̈ܝܬܐ، ܡܩܪ̈ܘܣܝܬܐ، ܡܪܝ ܡܪܘܟ، ܡܩܫ ܠܗ ܠܒܐ ܕܗܡܢܢ̈ܐ ܝܢ ܠܒܐ ܕܥܕܬܐ. ܝܕܥܝܬܘܢ ܓܘ ܕܐܗܐ ܕܪܐ ܕܩܕ ܐܗܐ ܥܕܬܐ ܕܦܝܠܕܠܦܝܐ ܝܠܗ، ܐܢ ܠܐ ܝܘܡܢ̈ܐ ܓܘܪ̈ܐ ܩܕ ܬܫܥܝܬܐ ܒܟܬܒܐ ܝܠܗ، ܩܕ ܡܣܒ ܬܘܕܝܬܐ ܕܩܕ ܚܠܛܐ ܐܬܐ ܠܗ ܝܘܠܦܢܐ ܚܠܛܐ ܕܦܐ ܡܫܝܚܐ ܩܕ ܓܢܗ ܒܩܪܝܐ ܝܗܘܐ ܡܫܝܚܐ، ܡܫܝܚܐ ܕܓܠܐ ܓܘ ܕܐܗܐ ܙܒܢܐ ܪܒܐ ܪܒܐ ܝܗܘܐ، ܡܢ ܫܢܬܐ 1750. ܐܝܢܐ ܡܪܢ ܒܚܙܝܐ ܝܠܗ ܐܗܐ ܥܕܬܐ ܓܘ ܟܠ ܕܐܢܝ ܐܗܘܠܬ̈ܐ، ܒܐܡܪܐ ܠܐ ܣܪܒ ܠܘܟ ܫܡܝ ܘܦܝܫ ܠܘܟ ܡܗܘܡܢܐ. ܐܝܡܢ ܐܚܢܢ ܦܝܫܚ ܡܗܘܡܢ̈ܐ ܡܘܚܒ̈ܝ، ܐܠܗܐ ܒܬ ܦܐܫ ܡܗܘܡܢܐ. ܘܐܢ ܐܚܢܢ ܠܐ ܦܝܫܚ ܡܗܘܡܢ̈ܐ، ܐܠܗܐ ܠܐ ܡܨܐ ܓܢܗ ܫܚܠܦ ܠܗ، ܐܠܗܐ ܝܠܗ ܡܗܘܡܢܐ، ܗܠܠܘܝܐ. ܐܝܢܐ ܥܕܢܐ ܐܚܢܢ ܗܘܚ ܡܗܘܡܢ̈ܐ، ܐܠܗܐ ܒܟܠܝܐ ܝܠܗ ܠܐ ܐܚܟܝ ܡܢܢ، ܒܟܠܝܐ ܝܠܗ ܥܠ ܓܒܢ. ܘܗܝܪܢ ܠܗ ܩܕ ܐܗܐ ܡܗܘܡܢܘܬܢ ܦܝܫܐ ܚܙܝܬܐ. ܒܬܪܝ ܐܘܪ̈ܚܬܐ، ܒܬܪܝ ܐܘܪ̈ܚܬܐ ܡܪܢ ܡܚܙܘܝܐ ܝܠܗ ܐܗܐ ܡܗܘܡܢܘܬܐ ܩܐ ܕܐܗܐ ܥܕܬܐ. ܩܕܡܝܬܐ ܗܡܝܬ ܩܕ ܗܘܝܐ ܝܠܗ vindication. ܗܡܝܬ ܡܚܙܘܝܐ ܝܠܗ ܩܕ ܐܢܐ ܡܢܟܝ ܝܘܢ ܩܐ ܥܕܬܐ ܒܐܡܪܐ. ܓܘ ܓܪܓܐ ܕ9 ܩܕ ܒܩܪܝܐ ܝܘܢ ܐܗܐ ܓܪܓܐ ܡܢ ܩܦܠܐܘܢ 3 ܓܪܓܐ ܕ9 ܟܬܒܐ ܕܓܠܝܢܐ ܒܐܡܪܐ: ܗܐ ܐܢܝ ܕܝܢܐ ܡܢ ܟܢܘܫܬܐ ܕܣܛܢܐ، ܐܢܝ ܕܒܐܡܪܐ ܝܢܐ ܒܘܬ ܓܢܝܗܝ ܝܗܘܕܝ̈ܐ ܝܢܐ، ܟܕ ܠܐ ܝܢܐ ܝܗܘܕܝ̈ܐ ܘܕܓܘܠܐ ܝܢܐ. ܗܐ ܒܬ ܡܥܒܕܢ ܠܗܘܢ ܐܬܝ ܘܙܓܕܝ ܩܡ ܐܩܠܬܘܟ ܘܝܕܥܝ ܐܢܐ ܝܘܢ ܩܡ ܡܚܒܢܘܟ. ܓܘ ܕܐܗܐ ܓܪܓܐ ܒܚܙܝܐ ܝܘܚ ܕܐܟܝ ܡܫܝܚܐ ܝܠܗ ܥܠ ܓܒܐ ܕܐܗܐ ܥܕܬܐ. ܒܝܕܥܝܬܘܢ ܡܪܢ ܥܕܢܐ ܒܟܬܐ ܫܡܪܝܬܐ ܗܡܙܘܡܐ ܝܠܗ ܓܘ ܝܘܚܢܢ ܩܦܠܐܘܢ 4، ܓܪܓܐ ܕ22 ܒܐܡܪܐ ܦܘܪܩܢܐ ܡܢ ܝܗܘܕܝ̈ܐ ܝܠܗ. ܣܒܒ ܦܘܪܩܢܐ ܡܢ ܝܗܘܕܝ̈ܐ ܝܠܗ. ܒܟܬܐ ܫܡܪܝܬܐ ܝܗܘܐ ܫܡܪܝܬܐ، ܠܐ ܝܗܘܐ ܝܗܘܕܝܬܐ، ܘܩܬܗ ܒܐܡܪܐ ܝܠܗ ܩܕ ܓܪܓ ܝܕܥܬ ܩܕ ܦܘܪܩܢܐ ܡܢ ܝܗܘܕܝ̈ܐ ܝܠܗ. ܘܒܝܕܥܝܬܘܢ ܩܕ ܓܘ ܕܪܐ ܩܕܡܝܐ ܝܗܘܕܝ̈ܐ ܝܗܘܐ ܩܕ ܗܘܡܢ ܠܗܘܢ ܡܪܢ ܝܫܘܥ ܡܫܝܚܐ، ܝܗܘܕܝ̈ܐ ܝܗܘܐ ܩܕ ܗܡܙܡܢ ܕܐܠܗܐ ܦܪܝܣܐ ܠܗܘܢ. ܐܝܢܐ ܐܢܐ ܗܡܙܘܡܐ ܒܘܬ ܡܗܘܡܢܘܬܐ، ܕܐܟܝ ܗܘܚ ܡܗܘܡܢ̈ܐ، ܐܠܗܐ ܒܟܠܝܐ ܝܠܗ ܥܠ ܓܒܐ ܕܝܢ. ܓܘ ܟܬܒܐ ܕܡܠܐܟܝ، ܗܘ ܟܬܒܐ ܐܚܪܝܐ ܕܐܘܪܝܬܐ، ܗܘ ܟܬܒܐ ܐܚܪܝܐ ܕܝܬܝܩܐ ܥܬܝܩܬܐ، ܟܬܒܐ ܕ39، ܟܬܒܐ ܕܡܠܐܟܝ، ܩܦܠܐܘܢ 1 ܓܪܓܐ ܕ2 ܒܐܡܪܐ: ܩܡ ܡܚܒܢܘܟ، ܒܐܡܪܐ ܝܠܗ ܡܪܝܐ. ܗܡܙܘܡܐ ܝܠܗ ܩܐ ܛܝܦܐ ܕܝܣܪܝܠ، ܩܡ ܡܚܒܢܘܟ، ܒܐܡܪܐ ܝܠܗ ܡܪܝܐ. ܘܐܡܝܪܗܘܢ ܛܝܦܐ: ܒܡܘܕܝ ܡܘܚܒܚ ܠܘܟ؟ ܬܙܐ ܛܝܦܐ، ܐܠܗܐ ܐܡܪܐ ܡܘܚܒ ܠܝ ܩܬܘܟܘܢ، ܚܪܬܐ ܛܝܦܐ ܐܡܪܐ ܒܡܘܕܝ ܡܘܚܒ ܠܘܟ ܩܬܢ؟ ܝܥܢܝ ܡܒܝܘܢ ܠܗ ܩܕ ܐܚܢܢ ܡܘܕܝ ܚܘܒܐ ܡܢ ܕܝܘܟ، ܡܘܕܝ ܬܗܪ ܚܘܒܐ ܩܐ ܕܝܢ ܥܒܝܕܐ ܝܘܬ. ܗܫܡܐ ܛܝܦܐ ܕܐܠܗܐ ܝܠܗ، ܘܒܐܬܝܐ ܝܠܗ ܥܕܢܐ ܓܘ ܠܘܩܐ ܩܦܠܐܘܢ ܕ19 ܓܪܓܐ ܕ41 ܘ42، ܡܪܢ ܐܝܡܢ ܐܘܪܫܠܡ ܒܚܙܝܐ ܝܠܗ ܡܢ ܒܬܪ ܚܕܒܫܒܐ ܕܐܘܫܥܢܐ ܒܥܝ ܥܒܪ ܓܘܗ، ܒܟܝܐ ܝܠܗ ܡܪܢ. ܐܡܪܐ ܐܘܪܫܠܡ، ܐܘܪܫܠܡ، ܟܡܐ ܓܗ̈ܐ ܐܢܐ ܒܥܐ ܠܝ ܓܡܥܢܟܝ ܐܝܟ ܟܬܝܬܐ ܓܡܥܐ ܙܝܘܗ، ܐܝܢܐ ܐܢܬ ܠܐ ܒܥܐ ܠܟܝ. ܐܢܬ ܠܐ ܝܕܥ ܠܟܝ ܙܒܢܐ ܕܫܠܡܟܝ. ܘܐܗܐ ܛܝܦܐ، ܩܕ ܛܝܦܐ ܕܐܠܗܐ ܝܗܘܐ ܘܦܘܪܩܢܐ ܡܢ ܝܗܘܕܝ̈ܐ ܒܐܬܝܐ ܝܗܘܐ، ܡܛܐ ܠܗ ܠܚܕܐ ܕܘܟܬܐ ܩܕ ܡܪܢ ܒܚܙܝܐ ܝܠܗ ܐܗܐ ܛܝܦܐ، ܐܝܟ ܓܘ ܟܬܒܐ ܕܓܠܝܢܐ ܐܡܪܐ ܐܢܝ ܩܕ ܓܢܝܗܝ ܒܝܕܥܝܐ ܝܢܐ ܝܗܘܕܝ̈ܐ ܐܝܢܐ ܠܐ ܝܢܐ ܝܗܘܕܝ̈ܐ. ܘܡܪܢ ܐܗܐ ܥܕܬܐ، ܐܦܢ ܕܪܩܘܒܠܘܬܐ ܡܢ ܓܒܐ ܝܗܘܕܝ̈ܐ ܩܬܗ ܐܝܬܢ، ܐܝܢܐ ܐܗܐ ܥܕܬܐ حمایت ܥܒܕܘ ܠܗ. ܕܬܪܝ، ܐܗܐ ܥܕܬܐ حفاظت ܥܒܕܘ ܠܗ، ܒܢܛܪܘ ܠܗ. ܐܝܬܢ preservation ܩܐ ܕܐܗܐ ܥܕܬܐ. ܓܘ ܓܪܓܐ ܕ10، ܩܕ ܚܕ ܓܪܓܐ ܪܒܐ ܐܢܢܩܝܐ ܝܠܗ، ܩܐ ܕܐܢܝ ܓܢܬ̈ܐ ܩܕ ܐܡܪܐ ܝܢܐ ܥܕܬܐ ܓܘ مصیبت عظیم، ܝܢ great tribulation، ܝܢ ܝܠܨܘܝ ܓܘܪܬܐ ܒܬ ܗܘܝܐ. ܐܗܐ ܓܪܓܐ ܡܚܙܘܝܐ ܝܠܗ ܩܕ ܠܐ، ܥܕܬܐ ܠܐ ܝܠܗ. ܗܫܟܘܢ ܟܡܐ ܨܦܝܐ ܓܪܓܐ ܝܠܗ. ܣܒܒ ܢܛܪܘܟ ܗܡܙܡܢ̈ܐ ܕܚܡܠܬܝܟ، ܝܥܢܝ ܚܡܠܘܟ، ܘܐܢܬ ܦܝܫܠܘܟ ܡܗܘܡܢܐ، ܒܘܬ ܚܛܪ ܩܕ ܐܢܬ ܦܝܫܠܘܟ ܡܗܘܡܢܐ، ܐܘܦ ܐܢܐ حفاظت ܒܬ ܥܒܕܢܘܟ، ܒܬ ܢܛܪܢܘܟ. ܡܢ ܣܥܬ ܕܓܘܪܒܐ ܐܝ ܗܕܝܪܬܐ ܝܠܗ ܠܝܬܝܐ ܥܠ ܟܠ ܒܪܝܬܐ، ܥܠ ܟܠ ܒܪܝܬܐ، ܣܥܬ ܕܓܘܪܒܐ، ܠܓܪܘܒܐ ܐܢܝ ܕܒܥܡܪܐ ܝܢܐ ܥܠ ܐܪܥܐ، ܐܝܢܐ ܐܢܐ ܒܬ ܦܨܢܘܟ ܡܢ ܕܗܝ ܣܥܬ. ܩܕ ܐܢ ܓܠܝܢܐ ܩܦܠܐܘܢ ܕ6، ܟܬܒܐ ܕمكاشفة، Revelation، ܩܦܠܐܘܢ 6، ܗܠ ܩܦܠܐܘܢ 18 ܩܪܝܬܘܢ، ܚܙܝܬܘܢ ܩܕ ܐܢܐ ܒܘܬ ܡܘܕܝ ܗܡܙܘܡܐ ܝܘܢ. ܝܠܨܘܝ ܓܘܪܬܐ. ܐܝܢܐ ܥܕܬܐ ܒܬ ܦܝܫܐ ܓܢܝܦܬܐ، ܚܛܝܦܬܐ، ܪܒܘܕܐ ܒܬ ܗܘܝܐ ܟܣ ܦܪܘܩܢ ܡܪܢ ܝܫܘܥ ܡܫܝܚܐ. ܘܓܪܓܐ 11 ܐܡܪܐ، ܒܐܬܝܐ ܝܘܢ ܓܠܕܐ. ܐܗܐ ܒܪܩܠܐ ܡܢ ܕܪܐ ܩܕܡܝܐ ܐܘܦ ܐܕܝܘܡ ܗܪ ܗܘ ܒܪܩܠܐ ܝܠܗ، ܒܐܬܝܐ ܝܘܢ ܓܠܕܐ. ܘܗܕܝܐ ܙܘܕܐ ܡܢ 2000 ܫܢ̈ܐ ܥܒܝܪܐ ܝܢܐ، ܚܕܟܡܐ ܐܢܫ̈ܐ ܐܡܪܐ ܝܢܐ ܐܘܪܩܠܐ ܒܚܫܒܐ ܝܢܐ، ܒܣ ܟܐ ܝܠܗ ܐܬܝܬܐ ܕܡܪܢ؟ ܐܡܪܐ ܝܠܗ ܓܠܕܐ ܒܬ ܐܬܢ. ܦܛܪܘܣ ܫܠܝܚܐ ܐܡܪܐ 2000 ܝܘܡܢ̈ܐ، ܚܕ ܝܘܡܐ، ܚܕ ܝܘܡܐ 2000 ܝܘܡܐ. 2000 ܫܢ̈ܐ ܕܝܢ، 2000 ܫܢ̈ܐ ܕܝܢ ܚܕ ܝܘܡܐ، ܘܚܕ ܝܘܡܐ 2000 ܫܢ̈ܐ. ܝܥܢܝ ܓܫܩܬܐ ܕܐܠܗܐ 2000 ܫܢ̈ܐ ܚܕ ܝܘܡܐ ܝܠܗ. 2000 ܫܢ̈ܐ ܚܫܒܢܚ، ܬܪܝ ܝܘܡܢ̈ܐ ܥܒܝܪܐ ܝܢܐ. ܐܗܐ ܝܠܗ ܥܕܢܐ ܕܐܠܗܐ. ܘܒܘܬ ܕܐܗܐ ܐܡܪܐ ܒܐܬܝܐ ܝܘܢ ܓܠܕܐ. ܕܘܩ ܡܢܕܝ ܕܐܝܬܠܘܟ. ܕܘܩ ܡܢܕܝ ܕܐܝܬܠܘܟ، ܐܘܦ ܚܕ ܠܐ ܫܩܠ ܟܠܝܠܘܟ. ܗܘ ܡܢܕܝ ܩܕ ܚܘܡܝܐ ܝܘܬ، ܢܛܝܪܐ ܝܘܬ، ܐܢܬ ܚܡܝ ܠܗ ܘܢܛܘܪܗ. ܚܕ ܐܢܫܐ ܠܐ ܫܩܠ ܠܗ ܬܓܘܟ، ܚܕ ܐܢܫܐ ܠܐ ܫܩܠ ܠܗ ܟܠܝܠܘܟ. ܡܘܚܒ̈ܝ، ܗܘ ܡܢܕܝ ܩܕ ܐܠܗܐ ܝܗܒܠܗ ܩܐ ܕܝܢ، ܓܢܢ ܠܐ ܝܘܚ ܩܢܝܗ، ܒܫܦܩܬ ܕܐܠܗܐ ܩܬܢ ܦܝܫܠܗ ܡܘܚܠܝܬܐ ܦܘܪܩܢܐ، ܚܝ̈ܐ ܠܐܒܕ، ܘܐܗܐ ܗܝܡܢܘܬܐ ܩܕܝܫܬܐ ܡܪܐ ܕܛܝܡܐ ܩܕ ܚܕܐ ܓܗܐ ܩܕܝܫܐ ܦܝܫܐ ܝܠܗ ܣܘܦܝܬܐ، ܘܦܝܫܐ ܝܠܗ ܣܘܦܝܬܐ. ܡܘܚܒ̈ܝ، ܐܚܢܢ ܓܪܓ ܐܗܐ ܗܝܡܢܘܬܐ ܢܛܪܚ ܠܗ ܩܘܝܐ، ܕܒܩܚ ܠܗ. ܘܐܗܐ ܟܠܝܠܐ ܩܕ ܡܪܢ ܝܗܒܠܗ ܩܐ ܡܚܒܢ̈ܗ، ܟܠܝܠܐ، ܬܓܐ ܕܚܩܪܐ ܝܠܗ. ܦܘܠܘܣ ܫܠܝܚܐ ܓܘ ܕܗܝ ܐܓܪܬܗ ܐܚܪܝܬܐ ܓܘ 2 ܛܝܡܬܐܘܣ، ܩܦܠܐܘܢ 4، ܓܪܓܐ 7 ܘ8 ܐܡܪܐ، ܦܠܫܐ ܨܦܝܝ ܦܠܝܫܐ ܝܘܢ، ܪܗܛܝ ܬܘܡܡܐ ܝܘܢ، ܗܝܡܢܘܬܝ ܢܛܝܪܐ ܝܘܢ، ܘܐܕܝܐ ܦܝܫܐ ܝܠܗ ܗܘܕܪܐ ܩܬܝ ܟܠܝܠܐ ܕܟܐܢܘܬܐ، ܬܓܐ ܕܟܐܢܘܬܐ، ܠܐ ܐܚܟܝ ܩܬܝ ܦܘܠܘܣ، ܐܠܐ ܩܐ ܟܠܗ ܐܢܝ ܩܕ ܟܐ ܡܚܒܝ ܓܠܝܢ̈ܐ، ܟܠܗ ܐܢܝ ܕܒܣܦܪܐ ܝܢܐ ܠܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܟܠܗ ܐܢܝ ܩܕ ܡܚܘܒܐ ܝܢܐ ܠܓܠܝܢܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ، ܐܬܝܬܗ ܬܪܝܢܝܬܐ. ܐܢܝ ܕܐܝܬܠܗܘܢ ܐܗܐ ܟܠܝܠܐ ܕܙܕܝܩܘܬܐ. ܘܡܪܢ ܩܐ ܕܐܗܐ ܥܕܬܐ ܐܡܪܐ ܕܐܟܝ ܕܝܘܬ ܡܗܘܡܢܬܐ ܩܘܝܐ ܕܒܘܩ ܒܕܗܘ ܡܢܕܝ ܩܕ ܐܝܬܠܟ، ܚܕ ܐܢܫܐ ܬܓܟ ܠܐ ܫܩܠ ܠܗ. ܗܘ ܕܓܠܒ، ܐܕܝܐ ܗܘ ܕܓܠܒ، ܩܕ ܫܘܢܬܐ ܕܐܢܝ ܥܕܬ̈ܐ ܕܓܘ ܓܠܝܢܐ ܩܦܠܐܘܢ 23، ܐܡܪܐ ܗܘ ܕܓܠܒ ܒܬ ܥܒܕܢ ܣܬܘܢܐ ܓܘ ܗܝܟܠܐ ܕܐܠܗܝ. ܗܘ ܡܢܕܝ ܩܕܡܝܐ، ܒܬ ܥܒܕܢ ܣܬܘܢܐ ܓܘ ܗܝܟܠܐ ܕܐܠܗܝ. ܣܬܘܢܐ ܢܝܫܢܩܐ ܕاستقامت ܝܠܗ. ܣܬܘܢܐ ܡܬܒܝܢܐ ܚܘܬ ܚܕ ܫܟܘܪܐ، ساختمان، ܚܡܘܝܐ ܝܠܗ، ܣܬܘܢܐ ܟܐ ܚܡܝ ܠܗ. ܣܬܘܢܐ ܝܠܗ ܢܝܫܢܩܐ ܕstability، ܝܢ ܢܝܫܢܩܐ ܕاستقامت ܘܟܠܝܬܐ ܩܘܝܐ. ܘܗܪ ܒܗܝ ܥܕܢܐ ܝܠܗ ܢܝܫܢܩܐ ܕܫܘܦܪܐ، ܒܝܕܥܝܬܘܢ ܩܕ ܣܬܘܢ̈ܐ ܟܐ ܝܗܒܝ ܫܘܦܪܐ ܩܐ ܚܕ ܒܢܝܢܐ. ܓܘ ܗܝܟܠܐ ܕܫܠܝܡܘܢ ܐܝܬ ܗܘܐ ܣܬܘܢܐ، ܘܐܕܝܐ ܓܘ ܥܘܡܪ̈ܢܐ ܒܚܙܝܬܘܢ ܥܘܡܪ̈ܢܐ ܕܪܒܐ ܥܬܝܩ̈ܐ، ܚܙܝܬܘܢ ܣܬܘܢܐ ܡܘܕܝ ܫܘܦܪܐ ܝܗܒܐ ܝܠܗ ܩܬܗ. ܘܢܝܫܢܩܐ ܕاستقامت ܕܐ ܝܠܗ ܩܕ ܗܘ ܒܢܝܢܐ ܐܢܝ ܣܬܘܢ̈ܐ ܚܘܡܝܐ ܝܢܐ. ܘܠܐܟܐ ܡܪܢ ܩܐ ܕܐܗܐ ܡܪܥܝܬܐ ܒܐܡܪܐ ܗܘ ܕܓܠܒ ܒܬ ܥܒܕܢ ܣܬܘܢܐ ܓܘ ܗܝܟܠܐ ܕܐܠܗܝ. ܘܚܪܬܐ ܒܐܡܪܐ ܠܐ ܦܠܛ ܐܚܪܢܐ ܠܒܕܪ. ܐܗܐ ܩܕ ܠܐ ܦܠܛ ܐܚܪܢܐ ܠܒܕܪ، ܗܡܙܘܡܐ ܝܠܗ ܒܘܬ ܐܚܢܢ ܒܬ ܗܘܚ ܓܘܝܐ. ܩܐ ܥܕܬܐ ܕܦܝܠܕܠܦܝܐ ܒܐܡܪܐ ܐܚܪܢܐ ܠܐ ܝܘܬ ܒܕܪ، ܐܢܬ ܒܬ ܗܘܝܬ ܓܘܝܐ، ܘܐܗܐ ܢܝܫܢܩܐ ܕܓܘܝܐ ܝܥܢܝ ܝܠܗ ܚܕ ܫܪܝܟܘܬܐ ܦܪܨܘܦܝܬܐ ܡܢ ܦܪܘܩܢ ܡܪܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܐܢܢܩܝܬܐ ܝܠܗ ܩܕ ܐܚܢܢ ܗܘܚ ܓܘܝܐ، ܠܐ ܗܘܚ ܒܕܪ. ܡܪܢ، ܕܐܗܐ ܥܕܬܐ ܩܕ ܒܬ ܗܓܚ ܚܪܬܐ ܫܒܬܐ ܐܚܪܢܐ، ܥܕܬܐ ܕܠܐܕܝܩܝܐ، ܥܕܬܐ ܕܫܒܥܐ ܝܠܗ. ܡܪܢ ܒܐܡܪܐ ܗܐ ܟܠܝܐ ܝܘܢ ܒܬܪ ܬܪܥܐ ܬܚܬܘܩܐ ܝܘܢ، ܟܠ ܡܢ ܕܫܡܥ ܩܠܝ ܦܬܚ ܬܪܥܐ ܘܐܢܐ ܒܬ ܥܒܪܢ ܟܣܠܗ، ܒܬ ܐܟܠܚ ܚܪܡܫܐ ܥܡܗ ܘܗܘ ܥܡܝ. ܡܪܢ ܝܠܗ ܒܕܪ ܡܢ ܥܕܬܐ. ܐܝܬ ܚܕ ܬܪܥܐ، ܡܪܢ ܕܘܠ ܬܚܬܘܩܐ ܒܥܝ ܥܒܪ ܓܘ ܥܕܬܐ. ܒܐܡܪܐ ܟܠ ܡܢ ܕܫܡܥ ܩܠܝ ܘܦܬܚ ܬܪܥܐ ܐܢܐ ܒܥܝܢ ܥܒܪܢ ܟܣܠܗ. ܡܪܢ ܩܐ ܕܐܗܐ ܥܕܬܐ ܡܘܕܝ ܩܒܘܠ ܠܗ؟ ܗܘ ܓܠܒ ܠܐ ܦܠܛ ܐܚܪܢܐ ܠܒܕܪ، ܐܠܐ ܒܬ ܦܐܫ ܓܘܝܐ ܓܘ ܫܘܬܦܘܬܐ ܡܢ ܡܪܢ، ܘܒܬ ܟܬܒܢ ܥܠܗ ܫܡܐ ܕܐܠܗܐ ܘܫܡܐ ܕܡܕܝܢܬܐ ܕܐܠܗܝ. ܒܬ ܟܬܒܢ ܥܠܗ ܫܡܐ ܕܐܠܗܐ. ܚܘܒ، ܐܠܗܐ ܪܒܐ ܫܡܢ̈ܐ ܐܝܬ ܠܗ، ܐܝܟ ܐܗܝܐ ܐܫܪ، ܐܗܝܐ ܐܕܘܢܝܡ، ܝܢ ܐܠ ܫܕܝ، ܝܢ ܪܒܐ ܫܡܢ̈ܐ ܐܠܗܐ ܐܝܬ ܠܗ. ܐܝܢܐ ܡܘܕܝ ܫܡܐ ܝܠܗ ܐܚܢܢ ܠܐ ܝܘܚ ܒܝܕܥܝܐ، ܩܕ ܡܪܢ ܒܐܡܪܐ ܩܕ ܗܘ ܕܓܠܒ ܐܢܐ ܒܬ ܟܬܒܢ ܥܠܗ ܫܡܐ ܕܐܠܗܝ ܘܫܡܐ ܕܡܕܝܢܬܐ ܕܐܠܗܝ. ܩܕ ܒܝܕܥܝܬܘܢ ܐܘܪܫܠܡ ܚܕܬܐ ܝܠܗ، ܟܬܒܐ ܕܓܠܝܢܐ ܩܦܠܐܘܢ 21 ܒܐܡܪܐ ܒܬ ܨܠܝܐ ܡܢ ܫܡܝܐ. ܚܕ ܡܢܕܝ ܠܐܟܐ ܪܒܐ ܫܦܝܪܐ ܝܠܗ، ܐܢ ܐܚܢܢ ܒܥܝܚ ܥܒܪܚ ܓܘ ܚܕ ܕܘܟܬܐ، ܩܕ ܦܝܫܬܐ ܚܕ ܕܘܟܬܐ ܩܕ ܩܐ ܕܝܢ ܟܝܕܐ ܝܢܐ ܒܥܝܚ ܥܒܪܚ، ܓܪܓ ܟܬܢ ܡܚܙܝܚ ܠܗ. ܘܡܪܢ ܒܐܡܪܐ ܝܠܗ، ܐܗܐ ܚܬܪܓܡܘܬܐ ܥܒܪܬܐ ܓܘ ܕܗܝ ܡܕܝܢܬܐ ܕܐܘܪܫܠܡ ܚܕܬܐ، ܓܪܓ ܫܡܐ ܕܐܠܗܐ ܗܘܐ ܥܠ ܕܝܢ. ܘܐܗܐ ܫܡܐ ܕܐܠܗܐ ܡܪܢ ܒܐܡܪܐ ܝܠܗ، ܗܘ ܕܓܠܒ ܒܐܡܪܐ ܐܢܐ ܡܫܝܚܐ ܒܬ ܟܬܒܢ ܥܠܗ ܫܡܐ ܕܐܠܗܐ ܘܫܡܐ ܕܡܕܝܢܬܐ ܕܐܠܗܐ، ܐܘܪܫܠܡ ܚܕܬܐ، ܕܝܠܗ ܒܨܠܝܐ ܡܢ ܫܡܝܐ ܡܢ ܐܠܗܝ. ܘܒܬ ܟܬܒܢ ܥܠܗ ܫܡܝ ܚܕܬܐ. ܐܘܦ ܡܪܢ ܫܡܐ ܕܓܢܗ ܒܟܬܒܐ ܝܠܗ، ܘܐܢܐ ܒܬ ܟܬܒܢ ܫܡܝ ܚܕܬܐ. ܐܗܐ ܫܡܐ ܚܕܬܐ، ܠܐ ܒܚܫܒܐ ܗܘܐ ܫܡܐ ܕܝܫܘܥ ܝܢ ܫܡܐ ܕܡܫܝܚܐ، ܠܐ ܝܘܚ ܒܝܕܥܝܐ. ܐܢ ܫܡܐ ܕܝܫܘܥ ܦܐܫ ܟܬܝܒܐ ܥܠܢ، ܐܗܐ ܫܡܐ ܝܠܗ ܠܥܠ ܡܢ ܟܠܗ ܫܡܢ̈ܐ. ܘܐܡܪܐ ܫܡܝ، ܠܐܟܐ ܐܡܪܐ ܒܬ ܟܬܒܢ ܥܠܗ. ܐܝܢܐ ܗܡܙܘܡܐ ܝܠܗ ܒܘܬ ܫܡܝ ܚܕܬܐ. ܒܬ ܟܬܒܢ ܥܠܗ، ܝܥܢܝ ܢܝܫܢܩܐ ܕܐܗܐ ܩܕ ܒܚܬܪܓܡܘܬܐ ܐܚܢܢ ܟܐ ܡܨܚ ܥܒܪܚ ܓܘ ܙܘܪܐ ܕܐܠܗܐ، ܟܐ ܡܨܚ ܥܒܪܚ ܓܘ ܡܕܝܢܬܐ ܩܕܝܫܬܐ ܐܘܪܫܠܡ ܚܕܬܐ. ܗܡܘܢܐ ܝܘܢ ܩܕ ܐܢܐ ܪܒܐ ܩܘܪܚ ܒܥܝܢ ܗܘܐ ܦܪܩܢ ܗܘܐ ܠܗ ܐܗܐ ܗܓܬ ܥܕܢܐ ܡܩܒܘܠ ܦܪܩܚ ܗܘܐ. ܗܡܘܢܐ ܝܘܢ ܩܕ ܡܢܗ ܡܢܝ ܐܬܐ ܠܘܟܘܢ ܩܕ ܐܗܐ ܥܕܬܐ ܡܪܢ ܟܡܐ ܒܚܩܪܗ ܝܠܗ، ܩܐ ܒܘܬ ܚܡܠܬܗ، ܩܐ ܒܘܬ ܡܗܘܡܢܘܬܗ، ܩܐ ܒܘܬ ܠܐ ܣܪܦܬܗ ܝܠܗ ܫܡܐ ܕܡܪܢ، ܘܚܕܐ ܥܕܬܐ ܝܠܗ ܩܕ ܐܦܢ ܦܝܫܬܐ ܝܠܗ ܚܘܪܕܝܬܐ ܒܪܒܐ ܕܪܩܘܒܠܝ̈ܐ، ܐܝܢܐ ܡܗܘܡܢܘܬܗ ܡܘܚܙܝܬܗ ܝܠܗ. ܘܡܪܢ ܝܠܗ ܥܡ ܕܐܢܝ ܓܢܬ̈ܐ ܩܕ ܡܗܘܡܢ̈ܐ ܘܫܪܝܪ̈ܐ ܟܠܝ ܒܘܬ ܕܝܗ. ܘܚܒܪܐ ܐܚܪܝܐ ܡܪܢ ܩܐ ܟܠ ܥܕܬܐ ܒܐܡܪܐ ܝܠܗ ܩܐ ܕܐܗܐ ܥܕܬܐ ܕܐܡܪܐ ܗܘ ܕܐܝܬ ܠܗ ܢܬܝܬ̈ܐ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ ܠܥܕܬ̈ܐ. ܗܘ ܕܐܝܬ ܠܗ ܢܬܝܬ̈ܐ ܫܡܥ. ܝܥܢܝ ܒܥܝ ܡܪܢ ܬܢܐ ܩܕ ܐܗܐ ܗܡܙܡܢ ܩܕ ܡܘܚܒ̈ܝ ܐܢܐ ܗܘܡܙܡܐ ܠܝ، ܐܚܬܘܢ ܫܡܝܥܐ ܠܘܟܘܢ، ܟܠ ܡܢ ܕܐܝܬ ܠܗ ܢܬܝܬ̈ܐ ܫܡܥ ܩܕ ܪܘܚܐ ܕܩܕܝܫܐ ܕܐܠܗܐ ܡܘܕܝ ܒܥܝ ܬܢܐ ܩܐ ܗܡܢܢ̈ܐ، ܩܐ ܥܕܬ̈ܐ، ܩܕ ܐܚܢܢ ܪܫܚ ܥܝܢܢ ܦܬܚܝ ܘܐܬܚ ܥܠ ܕܗܝ ܕܘܟܬܐ ܩܕ ܗܘܚ ܐܝܟ ܥܕܬܐ ܕܦܝܠܕܠܦܝܐ، ܥܕܬܐ ܕܩܕ ܡܪܢ ܡܚܘܒܐ ܝܠܗ، ܥܕܬܐ ܕܩܕ ܗܡܢܢ̈ܐ ܡܚܘܒܐ ܝܢܐ ܚܕ ܕܗܘ ܐܚܪܢܐ، ܓܘ ܫܠܡܐ ܝܢܐ ܡܘܕܠܐ، ܓܘ ܪܘܚܐ ܕܚܕܢܝܘܬܐ ܒܚܝܐ ܝܢܐ ܡܘܕܠܐ. ܘܓܘ ܕܐܗܐ ܥܕܬܐ ܝܠܗ ܩܕ ܡܪܢ ܦܝܫܐ ܝܠܗ ܚܩܝܪܐ. ܫܒܬܐ ܕܥܒܪ ܥܕܬܐ ܕܣܪܕܝܣ ܐܝܬ ܗܘܐ ܠܗ ܫܡܐ، ܦܝܫܐ ܝܠܗ ܚܙܝܬܐ ܒܡܢܝܢܐ ܪܒܐ ܗܕܡ̈ܐ ܚܝܬܐ. ܐܝܢܐ ܗܪ ܒܗܝ ܥܕܢܐ ܡܪܢ ܐܡܪܐ ܐܢܬ ܡܝܬܐ ܝܘܬ. ܐܝܢܐ ܐܗܐ ܥܕܬܐ ܗܝܟ ܚܕ ܡܢܚܣܬܐ ܩܬܗ ܠܝܬܢ. ܩܐ ܛܘܦܣܐ ܥܕܬܐ ܕܐܦܣܘܣ، ܥܕܬܐ ܩܕܡܝܬܐ ܓܘ ܓܠܝܢܐ ܩܦܠܐܘܢ 2، ܡܪܢ ܒܫܘܪܝܐ ܪܒܐ ܒܚܩܪܗ ܝܠܗ. ܐܝܢܐ ܐܡܪܐ ܚܕ ܡܢܕܝ ܐܝܬ ܠܝ ܥܠܘܟ، ܗܘ ܚܘܒܐ ܩܕܡܝܐ ܐܢܬ ܡܘܢܫܝܬܘ ܝܘܬ. ܘܒܚܙܝܐ ܝܘܚ ܓܘ ܕܐܗܐ ܥܕܬܐ، ܩܕ ܒܚܙܝܐ ܝܘܚ ܐܡܪܐ ܩܕ ܠܐ ܦܠܛ ܐܚܪܢܐ ܠܒܕܪ، ܘܐܗܐ ܥܕܬܐ ܓܘ ܫܪܝܟܘܬܐ، ܓܘ ܕܗܘ ܚܘܒܐ ܡܢ ܡܪܢ ܝܠܗ. ܘܗܢܐ ܡܘܢܐ ܝܘܢ ܩܕ ܒܣܐ ܡܠܝܢܬܐ ܝܠܗ ܗܡܙܡܢ ܕܐܠܗܐ ܩܐ ܕܝܢ، ܐܝܟ ܥܒܕܝ ܫܡܝܥܐ ܠܢ، ܐܝܟ ܕܐܗܐ ܥܕܬܐ ܠܐ ܐܚܟܝ ܫܡܥܚ ܗܡܙܡܢ ܕܐܠܗܐ، ܩܪܚ ܠܗ، ܐܝܢܐ ܢܛܪܚ ܠܗ ܓܘ ܚܝܘܬܢ. ܘܐܢܐ ܒܥܝܢ ܚܦܛܢܘܟܘܢ ܡܘܚܒ̈ܝ، ܗܡܙܡܢ ܕܐܠܗܐ ܩܪܝܡܘܢ ܠܗ. ܗܡܙܡܢ ܕܐܠܗܐ ܗܓܝܡܘܢ ܒܝܗ. ܗܘ ܡܢܕܝ ܩܕ ܩܐ ܕܝܢ ܟܐ ܡܨܐ ܥܒܕ ܓܠܒܢܐ ܝܠܗ ܗܡܙܡܢ ܕܐܠܗܐ. ܗܘ ܡܢܕܝ ܩܕ ܟܐ ܡܨܐ ܩܐ ܕܝܢ ܗܝܪ ܩܕ ܐܚܢܢ ܚܝܘܬܢ ܗܘܝܐ ܡܪܐ ܛܥܘܢܬܐ ܝܠܗ ܗܡܙܡܢ ܕܐܠܗܐ ܩܕ ܐܓܙܐ ܝܘܚ ܩܕ ܥܡܪܐ ܓܘ ܠܒܘ̈ܬܢ. ܢܛܪܚ ܠܗ ܘܚܝܚ ܠܗ، ܩܕ ܚܝܠ ܕܐܗܐ ܗܡܙܡܢ ܐܚܢܢ ܢܣܝܢܐ ܥܒܕܚ ܠܗ ܓܘ ܚܝܘܬܢ. ܡܪܝܐ ܒܪܟ ܠܘܟܘܢ، ܘܦܝܘܢ ܩܕ ܫܩܝܠܐ ܠܘܟܘܢ ܗܡܙܡܢ ܕܐܠܗܐ. ܐܢܐ ܒܙܒܘܢܘܬܐ، ܒܨܘܪܘܬܐ، ܐܝܢܐ ܗܡܙܡܢ ܕܐܠܗܐ ܝܠܗ ܓܘ ܚܝܠܗ. ܡܪܝܐ ܒܪܟ ܠܘܟܘܢ ܩܐ ܡܫܡܥܬܘܟܘܢ. ܡܟܦܚ ܪܫܢ، ܨܠܚ ܨܠܘܬܐ. ܡܪܢ، ܫܟܘܪܘܢ ܩܐ ܒܘܬ ܕܐܗܐ ܦܪܣܬ ܡܘܚܠܝܐ ܝܘܬ ܩܬܝ ܒܫܦܩܬ ܩܕ ܡܨܢ ܩܐ ܒܢܝ̈ ܐܘܡܬܝ ܥܒܕܢ ܚܠܡܬ، ܩܕ ܡܠܦܢ ܗܡܙܡܢ ܕܝܘܟ، ܡܟܪܙܢ ܗܡܙܡܢ ܕܝܘܟ ܝܐ ܡܪܝܐ. ܘܩܕܡܝܐ، ܐܝ ܩܕܡܝܬܐ ܐܢܐ ܓܢܝ ܒܘܬ ܓܢܝ ܨܠܘܝܐ ܝܘܢ. ܗܝܪܝ ܩܕ ܐܢܐ ܫܩܠܢ ܛܘܦܣܐ ܥܕܬܐ ܕܦܝܠܕܠܦܝܐ ܩܐ ܓܢܝ، ܩܕ ܐܢܬ ܩܐ ܕܝܝ ܡܚܒܬ، ܩܕ ܐܢܐ ܒܚܙܝܐ ܝܘܬ ܩܕ ܡܨܢ ܐܚܘܢܘ̈ܬܝ ܚܬܘ̈ܬܝ ܠܐ ܒܬܦܘܬ ܡܚܒܢ ܠܗܘܢ. ܘܩܕ ܡܘܬܒܐ ܝܘܬ ܪܥܝܐ ܩܐ ܕܐܗܐ ܡܪܥܝܬܐ ܕܗܝܒܝ ܒܪܝܟܬܐ ܕܐܬܘܪ̈ܝܐ ܬܘܪܠܟ، ܡܪܢ، ܡܪܥܝܬܐ ܕܝܢ ܗܘܝܐ ܥܕܬܐ ܕܩܕ ܐܢܬ ܡܚܘܒܐ ܝܘܬ، ܘܗܡܢܢ̈ܐ ܒܚܘܒܐ ܕܐܚܘܢܘܬܐ ܡܚܘܒܐ ܝܢܐ ܚܕ ܕܗܘ ܐܚܪܢܐ. ܘܨܠܘܝܐ ܝܘܢ ܩܐ ܒܘܬ ܟܠ ܡܘܚܒ̈ܐ، ܐܢܝ ܩܕ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܘܓܘ ܕܐܗܐ ܐܬܪܐ ܕܡܐ ܕܥܕܬ̈ܐ ܐܚܪ̈ܢܐ، ܫܒܘܩ ܝܐ ܡܪܝܐ ܗܘܝ ܛܘܦܣܐ ܘܢܡܘܢܐ ܓܘ ܥܕܬܐ ܕܓܢܗ، ܘܐܬܝܐ ܗܝ ܕܘܟܬܐ ܕܩܕ ܐܗܐ ܪܓܫܬܐ ܕܩܕ ܫܘܪܐ ܠܗ ܡܢ ܫܢܬܐ ܕ1750 ܘܗܠ ܐܬܝܬܐ ܬܪܝܢܝܬܐ ܕܝܘܟ ܦܪܘܩܐ ܡܪܢ ܝܫܘܥ ܡܫܝܚܐ ܒܬ ܗܘܝܐ، ܐܗܐ ܪܓܫܬܐ ܨܠܘܝܐ ܝܘܢ ܘܒܛܠܒܐ ܝܘܢ ܫܪܝܐ ܓܘ ܒܢܝ̈ ܐܘܡܬܝ، ܓܘ ܐܘܡܬܐ ܐܬܘܪܝܬܐ ܐܝܟܐ ܕܝܠܗ، ܩܕ ܝܐ ܡܪܝܐ ܥܝܢܝܗܝ ܦܬܚܝ ܓܒܐ ܕܣܪܣܬܘܬܐ، ܝܕܥܝ ܩܕ ܐܢܬ ܠܚܡܐ ܕܫܪܪܐ ܝܘܬ، ܓܘ ܕܝܘܟ ܐܚܟܝ ܟܐ ܡܨܝ ܡܫܟܚܝ ܦܘܪܩܢܐ، ܫܒܩܐ ܕܓܢܗ̈ܐ، ܚܝ̈ܐ ܠܐܒܕ. ܒܘܬ ܟܠܗ ܒܬ ܫܟܪܢܘܟ ܒܒܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܕܝܐ ܐܠܗܐ ܕܫܠܡܐ، ܗܘ ܕܡܘܩܡ ܠܗ ܡܪܢ ܝܫܘܥ ܡܢ ܡܝ̈ܬܐ، ܪܥܝܐ ܓܘܪܐ ܕܡܪܥܝܬܢ، ܒܕܡܐ ܥܬܝܩܐ ܕܥܠܡ، ܡܟܡܠ ܠܘܟܘܢ ܟܠ ܦܘܠܚܢܐ ܛܒܐ، ܥܒܕܝܬܘܢ ܪܙܝܐ. ܦܠܚ ܒܝܘܟܘܢ ܡܢܕܝ ܕܫܦܝܪ ܠܟܣܠܗ، ܒܝܫܘܥ ܡܫܝܚܐ، ܐܠܗ ܚܩܪܐ ܠܥܠܡ ܥܠܡܝܢ. ܐܕܝܐ ܫܦܩܬ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ، ܘܫܘܬܦܘܬܐ ܕܪܘܚܐ ܕܩܕܝܫܐ ܗܘܝ ܥܡ ܟܠ ܚܕ ܡܢܘܟܘܢ ܘܦܝܫܝ ܡܢ ܐܕܝܐ ܗܠ ܐܒܕ ܐܒܕܝܢ. ܐܡܝܢ ܡܪܝܐ. ܙܡܪܬܐ ܡܢܝܢܐ ܕ86، ܚܕܐ ܙܡܪܬܐ ܝܠܗ ܩܕ ܐܚܢܢ ܥܕܬ ܐܝܬܠܢ ܩܕ ܙܡܪܚ ܠܗ ܙܡܪܬܐ، ܩܕ ܫܒܩܚ ܠܘܟܘܢ ܒܫܝܢܐ ܒܕܐܗܐ ܙܡܪܬܐ، ܡܪܝܐ ܥܡܘܟܘܢ ܗܠ ܬܦܩܚ ܡܢܕܪܫ. ܬܝܡܘܢ ܥܘܢܝܬܐ 1 ܘ2 ܙܡܪܚ ܠܗ. ܡܪܝܐ ܥܡܘܟܘܢ ܗܠ ܬܦܩܚ ܡܢܕܪܫ، ܬܓܒܪܝܬܗ ܣܢܕܝ ܠܘܟܘܢ، ܣܗܡܪ ܒܘ ܚܡܝ ܠܘܟܘܢ. ܡܪܝܐ ܥܡܘܟܘܢ ܗܠ ܬܦܩܚ ܡܢܕܪܫ، ܗܠ ܬܦܩܚ، ܗܠ ܬܦܩܚ، ܗܠ ܬܦܩܚ ܟܣ ܦܪܘܩܐ، ܗܠ ܬܦܩܚ، ܗܠ ܬܦܩܚ. ܡܪܝܐ ܥܡܘܟܘܢ ܗܠ ܬܦܩܚ ܡܢܕܪܫ. ܡܪܝܐ ܥܡܘܟܘܢ ܗܠ ܬܦܩܚ ܡܢܕܪܫ. ܒܓܘܠܦܢܗ ܡܟܣܐ ܠܘܟܘܢ، ܡܢ ܕܗܘ ܡܢܢܐ ܡܐܟܠ ܠܘܟܘܢ. ܡܪܝܐ ܥܡܘܟܘܢ ܗܠ ܬܦܩܚ ܡܢܕܪܫ. ܗܠ ܬܦܩܚ، ܗܠ ܬܦܩܚ، ܗܠ ܬܦܩܚ ܟܣ ܦܪܘܩܐ، ܗܠ ܬܦܩܚ، ܗܠ ܬܦܩܚ. ܡܪܝܐ ܥܡܘܟܘܢ ܗܠ ܬܦܩܚ ܡܢܕܪܫ.